ཇུ་ལེ། མཚན་མོ་བདེ་ལེགས། ཚང་མ་ལ་ཨི་ཀ་དེ་རིང་ཡང་ཨི་ཝེབ་ནར་ཨི་ཀ་སི་རིས་ཞག་བཞི་གསུམ་པ་ཡ་སྐྱོད་ཅེས་པ་ཚང་མ་ལ་ཐུགས་རྗེ་ཆེ། དེ་རིང་ཨི་ཀ་ངའི་སྐུ་མགྲོན་པ་མཁྱེན་རབ་ཕུན་ཚོགས་ལ་སྐྱོད་དེ་ཁོང་དེ་ནས་ཝའིལ་ལའིཕ་ཌི་པཱརཊ་མེནཊ་ན་ཕྱག་ལས་མཛད་ད་ནོག། ལ་དྭགས་པ་མང་པོ་ཞིག་ཁོང་སྐོར་ལ་མ་རྒྱུས་ཡིན་ནོག། ཁོང་དེ་རིང་ཨི་ཀ་ང་ཏང་ལ་དྭགས་སི་དེ་རིའི་སེམས་ཅན་ཀུན་ཙམ་ཅིག་ང་ཏང་སྲུང་སྐྱོབ་མཛད་ཅེས་པ་ནང་ང་ཏང་རེས་ཀིའུ་ནང་རི་ཧེ་བི་ལི་ཊེ་ཤན་མཛད་ཅེས་ཙམ་ཅིག་ཁག་ཅན་དེ་སྐོར་ལ་ང་ཏང་ཨི་ཀ་མོལ་ཅེས་ནོག། དེ་རིང་ཨི་ཀ་ཡང་ང་ཏང་ཇི་བི་པན་ཏི་ཨིན་སི་ཊི་ཊུཊ་དེ་ནས་ང་ཏང་ཚན་རིག་པ་དེ་ཌོག་ཊར་སུ་རེཤ་ན་སྐུ་མདུན་ནང་སྐྱོད་འདུག། དེ་ནས་ཨི་ཀ་ནས་ང་ཏང་ཡང་སག་སེ་ན་སར་རང་ཁོང་སྐྱོད་དེ་འདུག། དེ་མན་པ་ང་ཏང་ཨི་ཀ་སྐྱོད་དེ་ནས་སློབ་ཕྲུག་ནང་དེ་ནས་ཀ་མི་མང་སྐྱོད་མཁན་ཚང་མ་ལ་ཐུགས་རྗེ་ཆེ་ཞུ་ཡིན། དེ་ནས་ལ་དྭགས་སའེན་སི་ཕའུན་ཌེ་ཤན་ནང་དེ་ནས་ཇི་བི་པན་ནེ་ཤ་ནལ་ཨིན་སི་ཊི་ཊུཊ་ཨོཕ་ཧི་མ་ལ་ཡན་ཨེན་ཝའི་རོན་མེནཊ་གཉིས་ཀའི་ཕྱོགས་ནས་ཚང་མ་ལ་ཐུགས་རྗེ་ཆེ། ཨི་ཀ་སྐྱོད་ཅེས་པ་ཡ་ལེ། ཕུན་ཚོགས་ལེ་ཁོང་སྤྱི་གླིང་ནས་བཞུགས་ཏེ་ནོག། དེ་ནས་ཁོང་འཛིན་གྲྭ་10་པའི་སྟེང་ནས་དེ་ནས་ཝའིལ་ལའིཕ་ཌི་པཱརཊ་མེནཊ་ན་ཨེ་སེ་ང་ཏང་གཱཌ་2000་ནས་ན་ཁོང་ནས་ཇོའིན་བཅོས་ཏེ་ནོག། དེའི་སྟེང་ནས་དག་ས་ཚུགས་པ་ལོ་20་ཞིག་དེ་ནས་ཝའིལ་ལའིཕ་ཌི་པཱརཊ་མེནཊ་ན་ཁོང་ནས་མ་ཕྱག་ལས་གང་ཤན་མང་པོ་མཛད་ཀྱག། དེ་ནང་ནས་ང་ཏང་རིའི་སེམས་ཅན་ང་ཏང་རེས་ཀིའུ་བཅོ་ཅེས་ཟེར་ན་ཁོང་ནས་མ་ཁོང་ནས་ཀོན་ཊི་བིའུ་ཤན་མ་མང་པོ་འདུག་ཡ་ལེ། དེ་ནས་ད་མ་ཞུས་བཏང་ན་ཡིན་ན་དུས་པ་དུས་པ་ཞུས་ན་དེ་ནས་ཁོང་ནས་དག་ས་ཚུགས་པ་ལོ་20་ན་སནོ་ལེ་པར་ཌ་ཀ་བོ་ང་ཏང་47་ཅིག། དེ་ནས་ཚུར་ལ་ཊི་བེ་ཊན་ཝོལཕ། ཨའི་བེག་སི། ལ་དྭགས་ལུ་རལ། བླུ་ཤིབ། དེ་ནས་ཨབ་ལེན་བརཌ། དེ་ཨི་གལ། ཝའིལ་ཨེས་ང་ཏང་རྐྱང་ཟེར་ནོག། ཊི་བེ་ཊན་སནོ་ཀོག། བེག་ནེག་ཀྲེན། དེ་ནས་གོལ་ཌེན་ཨི་གལ་ཟེར་ཏེ་དེ་ཚོ་ཡང་མི་འདྲ་མི་འདྲ་བརཌ་སི་མང་པོ་ཞིག་དེ་ནས་ཁོང་ནས་མ་སྲུང་སྐྱོབ་མཛད་དེ་དེ་ནས་ཁོང་ནས་དེ་རི་ཧེ་བི་ལི་ཊེ་ཤན་མཛད་ཏོག། དེ་ནས་དེ་སྐོར་དེ་ཨི་མཛད་ཅེས་སི་ཕིའ་དེ་ནས་ཁོང་ན་ཝའིལ་ལའིཕ་ཌི་པཱརཊ་མེནཊ་ན་ཁོང་ན་སྦྱོང་བརྡར་རང་མ་སི་པེ་ཤ་ལའིཛ་སྦྱོང་བརྡར་མང་པོ་ཞིག་ཁོང་ནས་ནས་ན་མཛད་ཏོག། དེ་ནས་དེ་མན་པ་དེ་ནས་ཁོང་ཡང་ཝའིལ་ལའིཕ་ན་དེ་ནས་ང་ཏང་སར་ཝེ་ནང་སེན་སས་བཅོ་ཅེས་ནང་ཁོང་ནས་མ་ཕྱག་ལས་གང་ཤན་མཛད་ཏོག། གང་ན་ད་ཧེ་མིས་ནེ་ཤ་ནལ་པཱརཀ་ནང་ཀུན་ནི་ནང་ལེ་དེ་ནས་དེ་ན་ཟུག་ག་ཟུག་ང་ཏང་ཀེམ་ར་ཊེ་པིང་ང་ཏང་ཊེག་ནིག་ཀུན་ཡུས་བཅོས་ཏེ་ང་ཏང་སི་པི་ཤིས་ཚང་མ་སི་ཊ་ཌི་མཛད་ཅེས་ནང་དེ་ཚོ་ཕོ་ཊོ་གྲ་ཕི་མཛད་ཅེས་དེ་ཙོགས་ང་ཏང་མང་པོ་མཛད་ཏོག། དེ་ན་ང་ཏང་ཡང་མན་པ་ང་ཏང་ཨིན་ཊར་ནེ་ཤ་ནལ་བི་བི་སི་ཊིམ་ཀུན་ཙོགས་ཀུན་ཁོང་ཨི་རུ་ང་ཏང་དག་ས་ཨི་ཡུ་ནིག་ང་ཏང་སི་པི་ཤིས་ཚང་མ་ཌོ་ཀུ་མེན་ཊ་རི་སྐྱོད་ད་མཛད་ཅེས་ནས་ཁོང་ནས་ཡང་ཁོང་ནང་པོ་ཕྱག་ལས་མང་པོ་མཛད་ཏོག་ཡ་ལེ། དེ་ན་ཙོགས་ལ་ང་ཏང་རིའི་སེམས་ཅན་ཀུན་ན་ཁོང་ནས་ཝེག་སི་ནེ་ཤན་པྲོ་གྲམ་ཙམ་བརྗོད་དེ་ཀུན་ནས་ན་ཝེག་སི་ནེ་ཤན་བཏང་ཅེས་ནང་ཕྱག་ལས་མཛད། དེ་ཙོགས་ལ་ང་ཏང་ཧེ་རི་ཊེཇ་ཀོན་ཛར་ཝེ་ཤན་ཟེར་ན་ལེ། དེ་ཙོགས་ང་ཏང་ད་རི་ཀུན་ནས་ང་ཏང་མི་མང་པོ་སོང་པ་ཝེསཊ་མང་པོ་ཆ་ནོག། ད་ཝེསཊ་མེ་ནེཇ་མེནཊ་ནི་ན་ཁོང་ནས་མ་པྲོ་གྲམ་མང་པོ་ན་ཁོང་ནས་ག་ཟུག་ཀི་ལིན་དང་ཨེན་ཝའི་རོན་མེནཊ་པོ་ཀི་ལིན་པོ་ནང་ཕྱག་ལས་མང་པོ་མཛད་ཏོག། དེ་མན་པ་ཡང་ང་ཏང་ཨི་ཙོགས་ནེ་ཤ་ནལ་པཱརཀ་ཀུན་གང་ན་མར་ཀ་ཧང་གར་སུམ་མདའ་ཆུང་ཀུན་དེ་ཀུན་ནི་ནང་ང་ཏང་སོ་ལར་པ་ཝར་པ་ལཱནཊ་ཀུན་བཏང་ཅེས་ཀུན་ནི་ནང་ཁོང་ནས་མ་སེམས་ཏེ་རོགས་མང་པོ་མཛད་དེ་ནོག་ཡ་ལེ། དེ་ན་ཙོགས་ལ་ཡང་ང་ཏང་སོ་ཤལ་ཝརཀ་ཞུ་ནང་དེ་ནས་ང་ཏང་ཨི་ཙོགས་ཡུལ་ཐག་རིང་ཀུན་ནས་གང་ད་ན་སྐྱུ་མར་ཀ་ཨུམ་གླིང་ཟེར་ཏེ་དེ་ནས་རྐྱང་དེ་ནས་ཀྱ་ཀུན་དེ་ཀུན་ཙོགས་ཟེར་ན་ཐག་རིང་ཐག་རིང་ཀུན་ནས་ཁོང་ནས་ཝུ་མེན་ཧེལཔ་གུ་རུབ་ཀུན་གང་ད་ཀུན་ན་མཉམ་པོ་རོགས་མཛད་དེ་དེ་ནས་ཁོང་ན་དེ་ནས་ཀེ་ཧྥེ་ཕིང་ཅེས་དེ་ནས་དེ་ཀ་ནས་ཁོང་ན་ཡོང་སྒོ་ཡོང་ཅེས་ཟེར་ཙོགས་གང་ང་ཏང་སྐོར་ཡང་སྤ་ཡོང་ཟ་ནི་དེ་ཙོགས་ཀུན་ནས་གང་ཁོང་ནས་མང་པོ་རོགས་མཛད་ཏོག། དེ་མན་པ་ང་ཏང་ཨི་ཀོ་ཊུ་རི་ཛམ་ནང་ལའིབ་ལི་ཧུཌ་ཨིམ་པྲུབ་མེནཊ་ནས་ཕི་ཡ་ང་ཏང་ཧོམ་སི་ཊེ་ཀུན་ཨི་ཙོགས་ཀུན་ན་ག་ཟུག་ང་ཏང་སི་ཊེན་ཌརཌ་ཅན་ནས་ང་ཏང་ད་དེ་ནང་ང་ཏང་ད་ག་ཟུག་ཞུ་ང་ཏང་ཨི་ཀོ་ཕི་རེན་ཌ་ལི་ང་ཏང་ཊུ་རི་ཛམ་བོར་ཅེས་ང་ཏང་ཨི་ཀུན་ནས་ན་གཞུང་ང་ང་ཏང་འཁྲུག་མི་བཅུག་ཅེས་སོགས་ཀ་ཏོ་ཧོམ་སི་ཊེ་ནེ་ཅར་གའིཌ་ཟེར་སོགས་དེ་ཙོགས་ཀུན་ནས་ཁོང་ནས་ཡང་རོགས་མང་པོ་མཛད་ཏོག། ཨི་ཙོགས་ལ་མ་ནི་ཁོང་ནས་ཀོན་ཊི་བིའུ་ཤན་པོ་ཌི་པཱརཊ་མེནཊ་གཅིག་པའི་ནང་མན་པ་ཌི་པཱརཊ་མེནཊ་མན་པ་ཕི་ལོག་ང་ཏང་སོ་སའི་ཊི་ནང་ཁོང་ནས་མང་པོ་ཨི་ཙོགས་ང་ཏང་ཁོང་ནས་ཕྱག་ལས་མཛད་དེ་ནོག། དེ་ནས་ཨི་ལོ་20་ན་དེ་ནས་ཁོང་ཙམ་ཅིག་ང་ཏང་ཝའིལ་ལའིཕ་ཌི་པཱརཊ་མེནཊ་ནས་དཔོན་པོ་ཚང་མ་ནང་པོ་མ་ལས་མ་ཁོང་ནས་ཨི་ཕི་ཤེན་ལི་མ་ནས་ཕྱག་ལས་རྒྱལ་ལ་མཛད་ཏོག། དེ་ནས་ཨི་ཕྱག་ལས་རྒྱལ་ལ་མཛད་ཅེས་སི་དེ་ནས་ལོ་20་ནི་ཕི་ལ་ལོ་20་དེ་ནས་ཁོ་ཕྱག་ལས་མཛད་ཅེས་ཟེར་ན་དེ་ནས་ཁོང་ན་གཟེངས་རྟགས་ཟེར་ན་ཨེ་ཝར་ཌའང་མང་པོ་ཐོབ་ཏོག་ཡ་ལེ། དེ་ནས་ཨེ་ཝར་ཌ་ཅིག་ཅིག་ང་ཏང་ཞུ་ན་རོ་ཡལ་བེངཀ་ཨོཕ་སི་ཀོཊ་ལེནཌ་ནས་དེ་ནས་ང་ཏང་ཨི་Earth Hero Award 2017, Save the Species ཟེར་ཏེ་ཁོང་ན་ཨེ་ཝར་ཌ་ཅིག་ཐོབ་ཏོག་ལེ། དེ་མན་པ་བི་ནི་ཕི་ལིམ་ཕེས་ཊི་ཝལ་པ་ལེ་ནེཊ་ཨརཐ་སི་རིས་སི་ཀ་ནས་ང་ཏང་ཀྲི་ཨེ་ཊིབ་ཨེག་སི་ལེན་སི་ཨེ་ཝར་ཌ་2017 ཐོབ་ཏོག། དེ་ནས་ཀིར་ལོ་སྐར་ Vasundhara Mitra Activist Award 2020 ལེ། ཏེ་སྟིང་ནེ་San Miguel Rich Award 2017, The Tales of Snow Leopards and ཏེ་ནེ་ཙོགས་ཏེ་ནེ་ཁོང་ནེ་གཟེངས་རྟགས་ཁོང་ལ་ཨེ་ཝར་ཌ་མང་པོ་ཐོབ་པ་ཏེ་ནོག། ཏེ་ནེ་མཁྱེན་རབ་ལེ་ཏེ་ནེ་ང་ཞ་སའེན་སི་ཕའུན་ཌེ་ཤན་ནང་ཇི་པི་པན་ཨིན་སི་ཊི་ཊུཊ་ཉིས་ཀའི་མི་མང་པང་དང་ལ་དྭགས་སི་མི་མང་ཚང་མའི་ཕྱོགས་ནེ་ཉེ་རང་མ་བཀྲ་ཤིས་བདེ་ལེགས་འབུམ་པ་རིག། ཏེ་ནེ་ཉེ་རང་གཞན་མང་པོ་ཟེར་ནོག། ང་མ་ནེ་ལས་དྲག་པོ་ཅོ་ཅེས་པ་ང་གོ་ས་ཆེན་མོ་གོས་ས། ཉེ་རང་ཙམ་ཞིག་ག་ཟུག་གི་ཨི་ཟུག་གི་གོ་སའི་ཀ་བཞུགས་དང་ཙམ་ཕྱག་ལས་རྒྱལ་ལ་མཛད་ཅེས་པོ་ཀ་བོ་ང་ཏང་ངའི་བསམ་པའི་ནང་མ་ནེ་ཅི་ཨོ་ཕི་སར་ཞིག་ཡོད་ན་ཁོང་ན་ཤ་དི་ཙོགས་ཕྱག་ལས་གང་ཤན་ངའི་བསམ་པའི་ནང་ཁོང་ན་མཛད་མ་ཡིན་འགྲོ་འདུག། ག་ཟུག་ཅིག་ཉེ་རང་མཛད། ཏེ་ནེ་ཉེ་རང་མ་ཐུགས་རྗེ་ཆེ། ཏེ་ནེ་ཨི་ཀ་སྐྱོད་ཅེས་པ་ཏེ་ནེ་བཀྲ་ཤིས་བདེ་ལེགས། ཉེ་རང་ད་རུང་མ་ཆུང་བཞུགས་ཏེ་ནོག། ཏེ་ནེ་ངའི་རེ་བ་ཅོན་ད་རུང་ཉེ་རང་ཡང་ད་རུང་ལོ་15 20 ད་རུང་ཏེ་སྟིང་ནང་མ་ནེ་ཏེ་སྟིང་ནང་ཨི་ཙོགས་སེ་ང་ཏང་ཝའིལ་ཌ་ལའིཕ་གུན་ག་ཟུག་ང་ཏང་ཁོང་སྲུང་སྐྱོབ་ཟེར་ཏེ་ནེ་ཡང་ཁོང་ག་ཟུག་གི་ཡང་ང་ཏང་རི་ནང་ང་ཏང་སྤུ་དེན་ཏེ་སྐོར་ལ་ཉེ་རང་ཕྱག་ལས་མཛད་དེ་བཞུགས་སེ་རེ་བ་ཅོན། ཨི་སང་རྒྱལ་ལ་རྒྱལ་ལ་ང་ཞ་གཟེངས་རྟགས་ཐོབ་ཅེས་སེ་ང་ཞའི་གསོལ་བ་སྨོན་ལམ་བཏབ་ཨིན། ཏེ་ནེ་མཁྱེན་རབ་ཟེར་ཀ་སྐྱོད་ཅེས་པ་ཐུགས་རྗེ་ཆེ། ཏེ་ནེ་དེ་རིང་ཨི་ཀ་ཉེ་རང་ཨི་ཀ་ཨིན་ཊ་རེག་ཤན་བོ་མཛད་དེ་ཡ་ལེ། ཡ་ཇུ་ལེ། མོ་བདེ་ལེགས། གསན་མཁན་ལྷན་རྒྱས་དང་གཟིགས་མཁན་ལྷན་རྒྱས་ལ་ཇུ་ལེ། ཐུགས་རྗེ་ཆེ་ཞུ་ཨིན། ལ་དྭགས་སའེན་སི་ཕའུན་ཌེ་ཤན་ནང་ཇི་པི་པན་ཨི་ཙོགས་སི་ཏེ་ནེ་སྒྲིག་རིམ་མཛད་ཅེས་ལ། ཏེ་ནེ་ང་ཐད་པོ་སོང་། ཏེ་ནེ་ལ་དྭགས་སི་ཏེ་ནེ་ང་ཏང་ལ་དྭགས་སི་ན་ཡོད་མཁན་ནི་སེམས་ཅན་གུན་ནི་སྐོར་ལ་ཙ་པིག་ཟེར་ར་ལ་མཇལ་ཅེས་སི་ཕི་ཡ། ཏེ་ནེ་ལ་དྭགས་ཏེ་ནེ་ང་ཏང་ས་ཏེ་ནེ་སྣ་ཚོགས་སྣ་གསུམ་ཙོགས་འཛོམས་ཏེ་ཏེ་ནེ་གྲུབ་མཁན་ནི་ཇ་ག་ཞིག་ཨིན་ནོག། ཀ་བོ་ཏེ་ནེ་བྱང་ནང་ནུབ་ནེ་བྱང་ཕྱོགས་ལ་ཏེ་ནེ་ཡུ་རེ་ཤི་ཡན་ཀ་བོའི་ཀ་ཏེ་ནེ་ཀ་ར་ཀུ་རམ་རི་རྒྱུད་ཡོད་དེ་ནོག། ཏེ་ནེ་ཤར་ཕྱོགས་ལ་ཏེ་ནེ་བྱང་ཐང་། ཏེ་ནེ་ལྷོ་ནེ་ནུབ་ཕྱོགས་ལ་ཏེ་ནེ་ང་ཏང་ཧི་མ་ལ་ཡ་རི་ལྗོངས་ཡོད་དེ་ནོག། ཏེ་ནེ་ཏེ་རི་གུན་ཡོད་ཨིན་རི་གུན་རི་སྣ་ཚོགས་འཛོམས་ཅེས་པའི་བྱས་ཏེ་ཏེ་ནེ་ང་ཏང་ལ་དྭགས་སི་ནང་ཏེ་ནེ་ང་ཏང་སེམས་ཅན་མ་སྣ་མང་པོ་ཞིག་ཡོད་དེ་ནོག། ཏེ་ནེ་ཨི་སེམས་ཅན་སྣ་མང་པོའི་ནང་ཀུ་ཏེ་ནེ་སེམས་ཅན་ཏེ་ནེ་ཧ་ལམ་30་ཐལ་ཡོད་དེ་ནོག་ལེ། ཏེ་བོའི་ནང་ཏེ་བོ་མན་པ་ཏེ་ནེ་ང་ཏང་བྱ་བྱིའུ་འདབ་ཆགས་ཏེ་ནེ་200་ལྷག་ཙམ་ཡོད་དེ་ནོག་ལེ། ཏེ་ནེ་ཏེ་བོ་མན་པ་ཏེ་ནེ་གྲངས་མང་ཞིག་ཏེ་ནེ་ང་ཏང་རི་རྩྭ་གུན་ཡོད་དེ་ནོག་ལེ་ཀ་ས། ཏེ་ནེ་ཨི་ཟུག་གྲང་མོ་ཐག་པོ་ཏེ་ནེ་སེམས་ཅན་མ་དཀོན་མོ་ཞིག་ཡོད་ཀྱག། ཨིན་ནའང་ཏེ་ནེ་ང་ཏང་ལ་དྭགས་སི་ནང་ཀུ་ཏེ་ནེ་ཧ་ལམ་ང་ཏང་35་ཙམ་ཞིག་ཏེ་ནེ་འུ་ཙོགས་སེམས་ཅན་སྣ་35་ཙམ་ཞིག་ཡོད་ཀྱག། ཏེ་ནེ་ཏེ་སེམས་ཅན་35འི་ནང་ན་ཏེ་ནེ་གལ་ཏེ་ཤ་ཟ་མཁན་ནི་རིགས་པོ་ལངས་བཏང་ན་ཏེ་ནེ་ང་ཏང་ཤ་ཟ་མཁན་ནི་ཆེན་མོ་རིགས་པོ་ཏེ་ནེ་བདུན་བརྒྱད་ཅིག་ཡོད་དེ་ནོག། ཏེ་ནེ་གལ་ཏེ་ཏེ་བོ་མན་པ་ཏེ་ནེ་ཤ་ཟ་མཁན་སེམས་ཅན་ཆུན་དཔེར་ན་ང་ཏང་ལྷ་ཁྱི་མོ་ཟེར་ར་ཙོགས་ཡ་ཏེ་ཙོགས་ང་ཏང་ཆུ་སྲམ་ཟེར་ར་ཙོགས་ཏེ་གུན་ཏེ་ནེ་ལྔ་ཡོད་དེ་ནོག་ཡ་ལེ། ཏེ་ནེ་ཏེ་བོ་མན་པ་ཏེ་ནེ་ང་ཏང་ཨ་ཟུག་ཏེ་ནེ་རི་དྭགས་སི་རིགས་པོ་ཏེ་ནེ་བདུན་ཡོད་དེ་ནོག་ལེ། ཏེ་ནེ་ཏེ་བོ་མན་པ་ཏེ་ནེ་ང་ཏང་རི་བོང་སྣ་གཉིས་ཡོད་དེ་ནོག། ཏེ་ནེ་ང་ཏང་ཟེར་ན་དག་ས་ཕྱ་རིགས་པོ་ཏེ་ནེ་སྣ་གཉིས་ཡོད་དེ་ནོག་ལེ། ཏེ་ནེ་ཏེ་བོ་མན་པ་ཏེ་ནེ་ང་ཏང་ཟབ་ར་ཏེ་ནེ་ཟབ་རའི་རིགས་པོ་ལྔ། ཏེ་ནེ་ཏེ་ཙོགས་མན་པ་ཡང་ཏེ་ནེ་སེམས་ཅན་ཆུན་མང་པོ་ཞིག་ཡོད་དེ་ནོག། ཏེ་ནེ་ཏེ་བོ་མན་པ་གལ་ཅི་ལིག། ཏེ་ནེ་ང་ཏང་རུལ། ཏེ་ནེ་ང་ཏང་ཆུའི་ནང་ཡོད་མཁན་ནི་ཉ། ཏེ་ནེ་སྣ་མང་པོ་ཞིག་ཡོད་དེ་ནོག་ཡ་ལེ། ཏེ་བོ་མན་པ་ཏེ་ནེ་འདབ་ཆགས་སང་ཏེ་ནེ་ཧ་ལམ་200་ཐལ་ཞིག་ང་ཏང་ཡུ་རུ་ཡོད་དེ་ནོག་ལེ། ཀ་བོ་མང་པོ་ཞིག་ཨི་ཀ་ཁོང་འདུག་སྟངས་བཏང་ནོག་ལེ། ཏེ་ནེ་མང་པོ་ཞིག་ཡར་ལ་ཡོངས་ཏེ་ཏེ་ནེ་དགུན་ལ་ལོག་སྟེ་ཆ་ནོག་ལེ། ཏེ་ནེ་ཏེ་ཙོགས་ཏེ་བོ་མན་པ་ཏེ་ནེ་ང་ཏང་རི་ཡ་ཡོད་མཁན་ནི་ཏེ་ནེ་ཨི་སེམས་ཅན་ཚང་མ་སོན་ཏེ་བོར་མཁན་བོ་ཏེ་ནེ་རྩྭ་བོ་ཧ་ལ་ལེ་རི་ལི་རིའི་རྩྭ་ལེ། ཏེ་ནེ་ཏེ་བོའང་གྲངས་མང་ཞིག་ཡོད་དེ་ནོག་ཡ་ལེ། ཏེ་ནེ་ཏེ་གྲངས་མང་པོའི་ནང་ནང་ཏེ་ནེ་ད་ཐོང་ཟོ་ཏེ་གུན་ཆུན་ནང་ཏེ་ནེ་མ་ནེ་ཨི་ཟུག་མ་ནེ་མེད་ནང་ཏེ་ནེ་བཅུད་པོ་མ་ནེ་ཏེ་བས་ན་ས་གུན་ནི་ནང་ཀོ་ནུས་པ་མ་དྲག་པོ་ཀྱག་ལེ། ཏེ་ནེ་ཏེ་མན་པའང་ཏེ་ནེ་ཏེ་གུན་ནི་ན་ནུས་པ་དྲག་པོ་ཅེས་པའི་ཆ་སྟེ་ཏེ་ནེ་སྨན་རྩྭའི་ཕི་ཡང་མ་ཡུ་མང་པོ་ཞིག་གྲངས་མང་ཞིག་ཏེ་ནེ་སྨན་ནང་ཀོའང་ཆ་ནོག་ཡ་ལེ། ཏེ་ནེ་ང་ཏང་བསྡུས་ཏེ་ཞུས་བཏང་ན་ཏེ་ནེ་ང་ཏང་ད་སེམས་ཅན་རིའི་སེམས་ཅན་ཏེ་ནེ་ང་ཏང་ཙམ་ཞིག་ཁག་ཅན་ཨིན་ཀྱག་ཟེར་ན། ཏེ་ནེ་ང་ཏང་ཨིན་ན་མཐའ་འཁོར་བོ་ཨ་ཟུག་ལྡེ་མོ་བོར་ཅེས་སི་ཕི་ཡ། ཏེ་ནེ་ང་ཏང་ད་ཞུས་ན་ཀ་ཞུས་བཏང་ན་ཏེ་ནེ་ང་ཏང་ཨི་བོ་ང་ཏང་ཨི་འཇིག་རྟེན་ནི་ཀ་ཨིན་ན་མཐའ་འཁོར་བོ་ལག་མོ་ལུས་ཤེས་སི་ཕི་ཡ་ཁོང་ལམ་བཅུག་སྟེ་ནོག་ཡ་ལེ། ཏེ་ནེ་ཆུ་གུན་ལག་མོ་བོར་ཅེས་སི་ཕི་ཡ་ཆུའི་བུ་ཙི་གུན་ཏེ་ནེ་ཉ་གུན་ཏེ་ནེ་ཏེ་ན་ཙོགས་ལ་ཨི་རྩྭ་གུན་རྩེ་ཀ་ཏེ་ནེ་རག་ལས་ཏེ་ཨི་སེམས་ཅན་གུན་ཏེ་ནེ་ཨི་སེམས་ཅན་གུན་ནི་ཀ་ཏེ་ནེ་ཁོང་མུན་ལ་རྒྱས་མི་ཅུག་ཅེས་ཏེ་ཟུག་ཅོ་ཅེས་སི་ཕི་ཡ་ཏེ་ནེ་དག་ས་ང་ཏང་ཤ་ཟ་ཁན་གུན་སྐལ་ཏེ་ནོག་ཡ་ལེ། ཏེ་ནེ་ང་ཏང་ད་སམ་མ་ནོག་པ་ཧ་ལ་ལེ། ཤ་ཟ་ཁན་ནི་སེམས་ཅན་གུན་རྩོག་པོ་ང་ཏང་ཨ་པར་ཡ་ཡོངས་ཏེ་ང་ཏང་གནོད་སྐྱལ་ལང་ཏང་ནོག་ལེ། ཨིན་པ་སང་ན་ཏེ་ནེ་ང་ཏི་སེམས་ཅན་ནང་སད་ད་ནོག་ཡ་ཅི་ཏོང་ཆ་ནོག་ལེ། ཏེ་ཙ་ནེ་ང་ཏང་སམ་མ་ནོག། ཏེ་ནེ་ང་ཏང་ཨི་གུན་མ་རྩོག་པོ་ནོག་ཧ་ལ་ལེ། རྩོག་པོ་ཚོར་ར་ནོག། ཨིན་ན་ང་ཏང་རྩོག་པོ་ཚོར་གོ་ཤེས་མེད་ཀྱག། ཁོ་རང་ཏེ་ནེ་ང་ཏང་ཨི་འབྱུང་བའི་ཏེ་ནེ་ཁག་ཅིག་བཀལ་ཏེ་ལམ་བཅུག་སྟེ་ཡོད་ཀྱག་ལེ། ལམ་བཅུག་པ་སང་ནེ་ཏེ་ནེ་ཁོ་ཏེ་ནེ་རི་ཡ་ཡོད་ཁན་ནི་སེམས་ཅན་གུན་ཙམ་ཞིག་ཉན་ནང་སད་དེ་ཅིག་ནང་རྒྱས་མ་ཅུག་ག་ཧེ་སབ་པོ་འདྲ་འདྲ་བོར་ཅེས་སི་ཕི་ཡ་ཁོང་ལམ་བཅུག་སྟེ་ཡོད་ནོག་ཡ་ལེ། ལམ་བཅུག་པ་སང་ན་ཏེ་ནེ་གལ་ཏེ་ཁོང་གུན་མེད་ན་ཏེ་ནེ་ང་ཏང་ཅི་ཆ་ཅེས་ནོག་ཟེར་ན། ཏེ་ནེ་ཁོང་གུན་མེད་བཏང་ན་ཏེ་ནེ་ང་ཏང་རྩྭ་ཟ་ཁན་ནི་སེམས་ཅན་གུན་མུན་ལ་རྒྱས་ཤེས་པའི་བཞག་སྟེ་ཏེ་ནེ་ང་ཏང་ཡང་གནས་ལུགས་སྐྱོ་མོ་ཞིག་འབྱུང་ཅེས་ནོག་ལེ། ང་ཏི་མ་ནེ་མུན་ལ་རྒྱས་ཤེས་པའི་བཞག་སྟེ་ང་ཏང་ཁོང་སད་གོ་ཤེས་སི་དུས་སྐབས་འབྱུང་ཅེས་ནོག་ལེ་མུན་ལ། ཏེ་ནེ་གལ་ཏེ་ཁོང་མུན་ལ་གལ་ཏེ་རྒྱས་ན་ཏེ་ནེ་ས་ཀ་ཚང་མ་མང་པོ་ཟ་ཅེས་ནོག་ལེ། ཏེ་ནེ་ས་ཀ་བོ་ཚར་ཆ་ན་ཏེ་ནེ་ཡང་ཏེ་ཀ་རག་ལས་ཁན་ནི་ཏེ་ཚང་མ་མ་ནེ་ནོག་སན་མང་པོ་ཆ་ཅེས་ཡོད་ཀྱག་ལེ། དོན་དག་པོ་ཏེ་ནེ་བསྡུས་བཏང་སྟེ་ཞུ་ན་ཁོང་གུན་ནང་ཏེ་ནེ་ཨི་འབྱུང་བ་བའི་ཁག་བཀལ་ཏེ་ལམ་བཅུག་སྟེ་ཡོད་ཀྱག་ལེ། ཏེ་ནེ་ཏེ་བོ་ཨིན་ཅེས་པའི་བཞག་སྟེ་ད་ང་ཏང་སྤྱན་ཟེར་ར་ནོག་པ། སྤྱན་བོ་ང་ཏང་སྤྱན་སྤྱང་ཀུ་ཏེ་ནེ་ཨི་ཕ་ར་ཏེ་ནེ་བྲག་སྲམ་ཏེ་ནེ་དྲེན་མོ་ཏེ་ཙོགས་ཚང་མ་ཏེ་ནེ་ཤ་ཟ་ཁན་ནི་རིགས་པའི་ནང་ཐེ་ནོག་ཡ་ལེ། ཏེ་ནེ་ང་ཏང་སའེན་སི་ནང་ཀུ་བ་ཏེ་ནེ་ཨི་ཙོགས་སི་ཏེ་ནེ་ཤ་ཟ་ཁན་གུན་ནི་སེམས་ཅན་གུན་ནི་རིགས་གུན་ལ་ཏེ་ནེ་ཁོང་ནི་ད་ང་ཏང་ཤན་སྐྱག་ཨིན་འགྲོ་ཡ་ཏེ་ནེ་ཁོང་ནི་རྗེས་ཨིན་འགྲོ་ཡ་ཏེ་ནེ་ཁོང་ནི་ཕྲུ་གུ་ཨིན་འགྲོ་ཏེ་ཚང་མ་ཟེར་ཅེས་སི་ཕི་ཡ་ཏེ་ནེ་ཐབས་ད་ཁོ་རང་ནི་ཝརཌས་གུན་ཙིག་སོ་སོ་བཀོལ་དུག་ཡ་ལེ། ཀ་བོ་ཤ་ཟ་ཁན་ནི་ཟུག་ནང་སྤེར་ན་ཏེ་གུན་ནི་སྐོར་ལ་མདོར་བསྡུས་ལ་ཞུ་ན་ཉེ་ཞ་ཏེ་ནེ་ང་ཏང་ཤན་ནི་སྐྱག་པ་ཞིག་ཡོད་ན་ཤན་སྐྱག་ཡོད་ན་ཏེ་ནེ་ཡིན་ན་ཨིང་ལིཤ་ཡིན་ན་ཏེ་གུན་ལ་སའེན་སི་ཊརམ་ཡིན་ན་ཀོ་ཏེ་གུན་ལ་སྐེད་ཞུ་གོ། ཏེ་ནེ་སྐེད་པོ་ང་ཏང་གལ་ཏེ་རི་དྭགས་སི་སྤྱང་ཟེར་ཉན་ཅེས་ནོག་ག་ཟེར་ན་ཏེ་ཟེར་ཉན་ཅེས་མ་ནོག་ལེ། རི་དྭགས་སི་ཏེ་ན་རྩྭ་ཟ་ཁན་གུན་ནི་ཏེ་གུན་ལ་མང་ཆེ་ཌོ་པིང་ཟེར་དུག་ཡ་ལེ། ཏེ་ནེ་ང་ཏང་གལ་ཏེ་སྤྱན་ནི་རྗེས་ཤིག་ཡོད་ན་སྤྱང་ཀུའི་རྗེས་ཤིག་ཡོད་ན་ཏེ་བོ་ང་ཏང་པག་མག་ཞུ་རུག་ལེ། ཏེ་ནེ་གལ་ཏེ་ཏེ་པག་མག་པོ་ང་ཏང་ཨེ་ཟུག་བ་ལང་ཨེ་ཟུག་ཞིག་ཡ་ཅི་ལོ་རི་དྭགས་སི་ཡ་བ་ལང་ང་ཏང་ཏེ་གུན་ནི་ཨེ་ཟུག་ཞུ་ཉན་ཅེས་ནོག་ག་ཟེར་ན་རྗེས་པོ་ཏེ་བོ་ཏེ་ནེ་ཧུབ་མག་ཞུ་རུག་ཡ་ལེ། ཏེ་གུན་ཏེ་ནེ་སོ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 ་ཝར་ཌིང་བཀོལ་ཏེ་དུག། ཏེ་ནེ་ཏེ་ན་ཙོགས་ལ་ཏེ་ནེ་ཕྲུ་གུ་ཤན་ཡ་སྤྱང་ཀུ་ཅི་ཏོང་ནེ་ཕྲུ་གུ་ཡོད་ན་ཏེ་ནེ་ཏེ་ཕྲུ་གུ་གུན་ལ་ཏེ་ནེ་ཨེ་ཟུག་ཟེར་དུག་ལེ། ཅི་ཟེར་ཤེན་ཡང་ཀབ་ཟེར་དུག་ཡ་ལེ། ཏེ་ནེ་གལ་ཏེ་རི་དྭགས་ཏེ་གུན་ནི་རྩྭ་ཟ་ཁན་གུན་ནི་ཏེ་གུན་ལ་ཡང་ཏེ་ཙོགས་ཟེར་དུག་ཡ་ལེ། ཏེ་གུན་ཏེ་ནེ་ཝར་ཌིང་སོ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 ་ཤན་པོ་ཞུ་ན་ཏེ་ནེ་ཤན་པོ་ཏེ་ནེ་མ་ང་ཏང་ཨིན་ན་ཟུག་གི་མང་པོ་ཞིག་རྩོག་པོ་ཚོར་ཅེས་མ་ནེ་གལ་ཏེ་ང་ཏང་ཁོའི་ལས་པོ་ཁོ་རང་ཁོ་མིང་ནང་ཨི་བོའི་ཨེ་ཟུག་འབྱུང་བའོ་ཨེ་ཟུག་གི་ཕི་ཡ་ཀོན་ཊྲོལ་ཅོ་ཅེས་སི་ཕི་ཡ་ལམ་བཅུག་སྟེ་ནོག་བསམ་སྟེ་ང་ཏང་ལྟས་ཏེ་ཁྱེར་ན་ཏེ་ཁོ་ཡིད་དུ་མཛེས་པ་མ་ནེ་ལྡེ་མོ་ཞིག་སེམས་ཅན་ཅིག་ཡོང་དུག་ཡ་ལེ། ཁོ་ཤ་ཁྲག་འཐུང་ཅེས་པོ་ཁོའི་ལས་པོ་ཨིན་ཅེས་པོ་མ་ནེ་ཏེ་ནེ་ཁོའང་ཏེ་ནེ་ང་ཏང་ལྟས་ཏེ་ཁྱེར་ན་རི་བོའི་ནང་ཁུ་བ་ཏེ་ནེ་ཁོའང་ཏེ་ནེ་ཁོ་རང་ཕྲུ་གུ་སྲལ་ཅེས་ཡོང་ཅེས་མ་ན་ལེ། ཁོ་རེ་ཕྲུ་གུའི་ཕི་ཡ་ཅམས་པ་ཡོད་ཅེས། ཁོའི་ཕྲུ་གུའི་ཕི་ཡ་ཡི་གལ་ཏེ་ཁོའི་ཕྲུ་གུ་འགྲོགས་ཅི་ཏོང་ཞིག་ཆད་ན་ཁོ་ཁོ་རང་འཇན་བཏང་སྟེ་ཡང་ཏེ་ནེ་ཁོང་ལ་ཏེ་སྲུང་སྐྱོབ་ཅོ་ཅེས་ཏེ་ཙོགས་ཁོང་ནི་ནང་ཁུའང་ཏེ་ཨེ་ཟུག་གུན་བསམ་པ་གུན་ཡོང་དུག་ཡ་ལེ། ཏེ་ནེ་ཤན་གལ་ཏེ་ང་ཏང་ཞུ་ན་ཏེ་ནེ་ཧ་ལམ་ལོ་12ནེ་ 15བར་རིག་མ་ནེ་འཚོ་ཐུབ་བ་མ་ནོག་ཡ་ལེ། ཏེ་ནེ་ཁོང་ནི་ཀི་ལོ་གལ་ཏེ་ང་ཏང་ལྕིད་པོ་ཞུ་ན་ཏེ་ནེ་ཧ་ལམ་ཀི་ལོ་45རིག་ཚུག་པེག་མ་ཆེན་མོ་ཆ་ན་ཡོང་དུག་ཡ་ལེ། ཏེ་ནེ་གལ་ཏེ་གཟུགས་པོའི་རིང་གུན་ཟེར་ན་ཏེ་ནེ་ཧ་ལམ་ཕུཊ་3ཙོགས་རིག་ཡོང་དུག། ཏེ་ནེ་གཟུགས་པོ་ན་འདྲ་འདྲ་ཏེ་ནེ་ཁོའི་རྔ་མ་བའང་ཡོང་དུག་ཡ་ལེ། ཏེ་ནེ་ཤན་གུན་ནི་ཏེ་ནེ་མེ་ཊིང་ཞུ་ནོག་པ། ད་ཁོང་ནི་འཛོམས་ཅེས་པོ་ཨ་ཟུག་འབྲེལ་གྲུབ་ཅོ་ཅེས་སི་ཏེ་ནེ་དུས་པོ་ཏེ་ནེ་ཕེབ་རུ་རི་མརཆ་གུན་ནི་ན་ཡོང་དུག་ཡ་ལེ། ཏེ་ནེ་ཏེའི་སྟིང་ནེ་ཏེ་ནེ་ཧ་ལམ་ཟླ་གསུམ་མི་སྟིང་ནེ་ཏེ་ནེ་ཁོང་ལ་ ཏེ་ནེ་ཕྲུ་གུ་འབྱོར་དུག་ཡ་ལེ། ཕྲུ་གུ་མེ་ཇུན་གུན་ནི་ནང་ཁོ་ཕྲུ་གུ་འབྱོར་དུག་ལེ། ཏེ་ནེ་ཏེ་ཕྲུ་གུ་འབྱོར་པ་ཏེ་ནེ་ཕྲུ་གུ་འབྱོར་ཙ་ནེ་ཏེ་ནེ་ཤ་ནི་ཕོ་གུན་ནི་མོ་གུན་ལ་ཡ་ཏོ་མ་ནེ་ཅོ་མུག་ཡ་ལེ། མ་ཅོས་པ་སང་ནེ་ཁོང་ལ་ཕྲུ་གུ་བཞི་ཚུགས་པའི་ཀ་འབྱོར་ཐུབ་དུག་ཡ་ལེ། བི་ལ་གུན་ཙོགས་ལ། ཏེ་ནེ་འབྱོར་པ་སང་ནེ་མང་ཆེ་ཏེ་ནེ་ཁོང་ལ་ཁོ་རང་གཅིག་པོ་ཡོད་ཅེས་པའི་བཞག་པས་ཏེ་ནེ་ཁོང་ལ་མང་པོ་ཕྲུ་གུ་ཧྲ་ལང་ཐུབ་མུག་མ་ཨ་མ་དྲག་པོ་རིག་ཡོད་ན་ཏེ་ནེ་ཁོང་ནི་ཧ་ལམ་ཕྲུ་གུ་གསུམ་ཙོགས་རིག་ཧྲ་དུག་ཡ་ལེ། ཁོང་ན་ཏེ་ནེ་ཕྲུ་གུ་གཉིས་གཅིག་ཙོགས་དུག་མ་ནེ་མང་ཆེ་ཡོང་མུག་ཡ་ལེ། སོན་ཐུབ་པ་མི་རུག་ལེ་ཁོང་ལ། ཏེ་ནེ་ཀག་པོ་གསུམ་ཙོགས་ཤིག་མ་ནེ་སྐྱེ་ཐུབ་པ་མུག་ཡ་ལེ། ཅི་ཟེར་ན་ཁོང་གོ་མ་ལོ་གསུམ་ཙོགས་ཤིག་ད་ཆེ་ལྡན་ན་ལ་གོར་ར་ནོག། ཏེ་ཏེ་སྟིང་ནེ་ཁོང་གལ་ཏེ་ཕྲུ་གུ་གཉིས་དང་ཕེད་ཚུགས་པའི་ཡང་ཧྲ་དུག་ཡ་ལེ། ཏེ་ནེ་ཡང་ཏེ་སྟིང་ནེ་ཟུག་ཤིག་ཅོས་པ་ཏེ་ནེ་མི་ཚེ་ནང་ཁོ་བ་དུག་ཤིག་མ་ནེ་ཅོ་ཐུབ་པ་མུག། ཏེ་ཏེ་ན་ཙོགས་ལ་ཞུ་ན་ཏེ་ནེ་ཤན་མན་པ་ཏེ་ནེ་ཨི་ཟེར་ར་ནོག། ཏེ་ནེ་ང་དང་ཨི་ཡང་ཏེ་ནེ་སེམས་ཅན་ཡང་ཁོང་ཏེ་ནེ་འབྱུང་བའི་ས་ད་ལ་སེམས་ཅན་ས་ད་ལ་སྐལ་ཏེ་ནོག། ཨིན་ནའང་ཏེ་ནེ་ཁོང་ནང་ཏེ་ནེ་ལྟས་ཏེ་ཁྱེར་ན་མ་ནེ་མདུན་ནེ་མ་ལྡེ་མོ་ཞིག་བི་ལ་ལྡེ་མོ་ཞིག་ཀ་བོ་ནམ་ཅོ་ཀ་སྤུ་རིང་མོ་ཡོད་ཁན་ཞིག། ཏེ་ནེ་ཏེ་སྤུ་བོའེ་ཏེ་ནེ་ཁོང་ལ་ཨ་ཟུག་གི་སའུན་ཨི་སྐད་གུན་ཚོར་ཅེས་སི་ཕི་ཡ་ཨི་ཟུག་ཅོ་ནོག་ཟེར་དུག། ཡོང་ཅེས་མ་ན་ལེ་ཁོང་ལ་མ་དད་ཅོ་ནོག་ཟེར་དུག་རེ་ཌར་ཙོགས་ལ་ལེ། ཏེ་ནེ་རྔ་མ་ཐུང་ཞིག་ལེ། ཏེ་ནེ་ཨི་བོ་ཏེ་ནེ་གལ་ཏེ་ང་དང་ལྟས་ཏེ་ཁྱེར་ན་ཏེ་ཁོང་ནི་བདེན་པའི་མི་ནམ་ཅོ་ཏེ་སྤུ་གུན་ནི་ཁོང་ལ་མ་ནེ་ཟུག་ལས་དྲག་པོ་བཏང་སྟེ་དུག། ཅི་ཟེར་ན་ཁ་གལ་ཏེ་མང་པོ་ཡོད་ཙ་ནེ་ང་རང་མཐོང་ཤེས་ཨིན། ཀི་ཁ་དྲོ་ནེ་ཁའི་ཡོག་ནེ་ཟབ་ར་ཡ་ས་བི་ལིག་ཙོགས་འགྲུལ་ལད་ན་ཏེ་ནེ་ཁོ་ཉན་ཏེ་དུག་སྟེ་ཏེ་ནེ་ནམ་མཁའ་མཆོངས་ཏེ་ཏེ་ན་ཇག་གི་ན་མཆོངས་ཏེ་ཏེ་ནེ་ཁ་དྲོ་ནེ་ཏེ་ཙོགས་ཕིངས་ཏེ་ཁྱོངས་ཏེ་ཟ་ལང་མཐོང་། ཏེ་ཙོགས་གུན་ཏེ་ནེ་ཁོང་ལ་གལ་ཏེ་ཏེ་ཙོགས་སི་ཁོང་ནི་ནམ་ཅོ་གི་ཏེ་ནེ་ཤུགས་གུན་དྲག་པོ་མེད་ན་ཏེ་ནེ་མ་ནེ་མཐོང་ཚུར་ཅེས་སང་ཚོར་ཅེས་མ་དཀགས་པོ་ནོག། ཏེ་ཙོགས་གུན་ཡོང་དུག་ཡ་ལེ། ཏེ་ནེ་ཏེ་ན་ཙོགས་ལ་ཤན་གུན་ཙོགས་ལ་ཏེ་ནེ་ཁོང་ནང་ཏེ་ནེ་འོ་ཏེ་ཏུས་ཏུས་སི་ཀ་ཏེ་ནེ་འཛོམས་ཅེས་སི་ཡོད་ཀྱག་ལེ། ཕྲུ་གུ་སྐྱེ་ཅེས་ཏེ་ནེ་ཧ་ལམ་ཕྲུ་གུ་སྐྱེ་ཅེས་སི་ཟུག་པོ་ཟླ་གཉིས་ཐལ་ཅིག་ཙོགས་ཤིག་ཡོད་ཀྱག་ལེ། ཏེ་ཕྲུ་གུ་གྲོད་པའི་ནང་ལུས་ཤེས་པོ་ཏེ་ནེ་ཏེ་སྟིང་ནེ་ཤན་ནི་སྤེར་ལངས་བཏང་ན་ཏེ་ནེ་ཨི་ཙོགས་གུན་ཏེ་ནེ་ལོ་ཧ་ལམ་20་ནེ་24་ཚུགས་པའི་ཡང་འཚོ་ཐུབ་བ་ནོག་ཡ་ལེ། ཙེག་ལོ་མང་ང་རིག་ཐོབ་བ་ནོག་ལེ། ཏེ་ན་ཙོགས་ལ་ཏེ་ནེ་ཤང་ཀུ་ཞུ་ན་ཏེ་ནེ་ཤང་ཀུ་ནང་ཏེ་ནེ་ཏེ་ན་ཙོགས་ལ་མི་ཚེ་སྤེས་བཏང་ན་ཏེ་ནེ་ཤང་ཀུ་ནི་མི་ཚེ་ཙེག་ཐུང་ཡོད་ནོག། ལོ་6་ནེ་ཏེ་ནེ་ཧ་ལམ་ལོ་12་ཞིག་ཚུགས་པའི་ངོས་ནེ་འཚོ་ཐུབ་ཅེས་མན་ཟེར་དུག་ཡ་ལེ། ཏེ་ནེ་གཟུགས་པོ་ཏེ་ནེ་ཧ་ལམ་མཐོན་པོ་ཙེག་མཐོན་པོ་ན་རིང་མེ་ན་ཟེར་ན་ཏེ་ནེ་ཙེག་ཤ་ན་སང་པར་པར་རེ་ཆེ་ཡང་ཡོང་དུག་ལེ། ཙེག་ཞིག་ཨིན་ནའང་ཏེ་ནེ་རྔ་མ་འོ་ཁ་ཐུང་ཞིག་ཕུཊ་1་ཙོགས་ཤིག་མ་ནེ་ཡོང་མུག་ཡ་ལེ། ཏེ་ནེ་ཏེ་ན་ཙོགས་ལ་ཞུ་ཅེས་ད་མང་པོ་རྒྱག་པ་ཏེ་ནེ་དུས་ཚོད་དེ་ཨི་ཟུག་ཆ་མ་ནོག། ཨིན་ནའང་ཏེ་ནེ་ངས་མདོར་བསྡུས་མདོར་བསྡུས་སི་ན་ཞུས་ཏེ་ཁྱེར་ན་ཏེ་ནེ་ང་དང་སེམས་ཅན་ཡང་ཅི་ཡོད་ཀྱག་ཟེར་ན། ཏེ་ནེ་ཏེའོ་མན་པ་ཏེ་ནེ་ང་དང་ཨི་ཟུག་ཕ་ར་ཟེར་ཡོད་ནོག་ག་ལ་ལེ། ཕ་ར། ཏེ་ནེ་ཕ་ར་ཏེ་ནེ་ཧ་ལམ་ཧ་ལམ་སྟོངས་ཏེ་མ་ད་མེད་ཁན་ཙོགས་སོང་སྟེ་ཨིན་ཏིག་དུག། ཅི་ཟེར་ན་སུ་ཞིག་ག་ང་དང་ཡུལ་པ་ཞིག་ག་དྲིས་ན་ཡ་སུ་ཞིག་ག་དྲིས་ན་ཏེ་ནེ་ཕ་ར་མ་ནེ་མ་མཐོང་ཞུ་རུག། ཏེ་ནེ་ང་རང་རང་ཏེ་ནེ་སྤྱི་ལོ་2008་དེ་ནང་ཁོ་བ་ཅིག་ཐང་ཕོག་ཅིག་མཐོང་ཕ་ར་དྲུག། ཏེ་སྟིང་ནེ་ཏེ་ནེ་ང་དེ་རིང་ཚུགས་པའི་ད་རུང་མ་མཐོང་ཡ་ལེ། ཨིན་ནའང་ཏེ་ནེ་ཕ་ར་གུན་ནང་ཏེ་ནེ་ཁོང་སེམས་ཅན་ཆུང་ནི་ནོག། ཏེ་ནེ་ཤང་ཀུན་ཙོགས་ལ་ཏེ་ནེ་ཁོང་ནང་ཏེ་གུ་རུབ་ཨིན་ན་འགྲུལ་ཏེ་པེག་ཅོས་ཏེ་འགྲུལ་ཏེ་ཏེ་ནེ་སེམས་ཅན་གུན་སད་ད་ནོག་ཡ་ལེ། ཏེ་ནེ་ཏེའོ་མན་པ་ཏེ་ནེ་ང་དང་བྲག་སྲམ་ཞུ་ནོག། ཏེ་ནེ་བྲག་སྲམ་པོ་ཏེ་ནེ་བི་ལ་ཧ་ལམ་བི་ལ་ཆེན་མོ་ཞིག་ཏེ་ནེ་བ་ཙེ་ཞིག་ཙམ་ཞིག་སང་ཏེ་ཆེ་ཞིག་ཙོགས་ཤིག་ཡོང་ཅན་ལེ། ཏེ་ནེ་བྲག་སྲམ་པོ་ཏེ་ནེ་ང་དང་ཞུ་ན་ཏེ་ནེ་བྲག་སྲམ་པོ་ཏེ་ནེ་དག་ས་ཏེ་ནེ་ཙེག་སྐོར་མོ་ཙོགས་ཨིན་ནོག་ལེ། ཨིན་ནའང་ཏེ་ནེ་ད་བྲག་སྲམ་མང་ཡོད་ཡོད་ཏེ་ནོག་ལེ་ལ་དྭགས་ནང་ན། ཏེ་ནེ་བྲག་སྲམ་བི་ལ་ཤན་གུན་ཙོགས་ལ་ཏེ་ནེ་བྲག་སྲམ་མང་ཏེ་ནེ་ཏེ་ན་ཕྲུ་གུ་བཏང་ཅེས་ཏེ་ཚང་མ་ཏེ་ནེ་ཧ་ལམ་ཧ་ལམ་ཁོང་ནི་ཙོགས་ཤིག་ཨིན་ནོག་ཡ་ལེ། ཏེ་ནེ་བྲག་སྲམ་མི་ཏེ་ནེ་ཕྲུ་གུ་ནང་ཏེ་ནེ་གྲོད་པའི་ནང་ལུས་ཤེས་པོ་ཧ་ལམ་ཟླ་གཉིས་ཐལ་ཅིག་ཙོགས་ཤིག་ཡོང་དུག་ལེ། ཨིན་ནའང་ཏེ་ནེ་བྲག་སྲམ་ལོ་ཙམ་རིག་ཚོད་ཟེར་ཁན་པོ་ཏེ་ནེ་པ་ཏེ་ད་རུང་ཏན་ཏན་ཅིག་མི་རུག་ལེ། ཏེ་ནེ་ཏེའོ་མན་པ་ཏེ་ནེ་ང་དང་དྲེན་མོ་ཞུ་ནོག། ཏེ་ནེ་དྲེན་མོ་མ་ད་ང་དང་ཀར་གིལ་ལི་ནང་མ་ནེ་མེད་དེ་ནོག་ལེ། ལ་དྭགས་སི་ཏེ་ནེ་ལེ་ཕྱོགས་ལ་མེད་དེ་ནོག། ཨིན་ནའང་ཏེ་ནེ་དྲེན་མོ་ཏེ་ནེ་ང་དང་ཏེ་ན་ཙོགས་ལ་ཁོང་ནང་ཏེ་ནེ་མེ་ཊིང་སི་ཟན་ཡོང་ང་ནོག་ལེ། ཐུག་ཅེས་སི་ཏེ་ནེ་ཏེ་ནེ་ཕྲུ་གུ་ཏེ་ནེ་ང་དང་ཤན་ཤང་ཀུན་ནང་སྤེར་ན་ཏེ་གྲོད་པའི་ནང་ཧ་ལམ་ཟླ་8་ཙོགས་ཤིག་ཐལ་ལིག་ཙོགས་ཤིག་ཡང་ལུས་ས་ནོག་ཡ་ལེ། ཏེ་སྟིང་ནེ་ཏེ་ནེ་ཁོང་ཕྲུ་གུ་དགུན་ལ་ཏེ་ནེ་དྲེན་མོ་ཐིལ་ལ་ས་ཡོག་ག་སོང་སྟེ་མུན་ན་ནོག་ལེ། མུན་ཏེ་དུག་ག་ནོག། གཉིད་ཙོགས་ཤིག་བཏང་ནོག་ཡ་ལེ། ཏེ་ནེ་ཏེ་གཉིད་པོའི་ནང་ཁོ་ཏེ་ནེ་ཁོང་ལ་ཕྲུ་གུ་སྐྱེ་ནོག་ལེ། ཏེ་ནེ་སྤིད་ལ་བིང་ཙ་ནེ་ཏེ་ནེ་ཕྲུ་གུ་ཁྲིད་དེ་ཟུག་ཅོ་ནོག་ཡ་ལེ། ཏེ་ནེ་མདོར་བསྡུས་ཏེ་ཞུ་ན་ཏེ་ནེ་ཏེ་ནའོ་ཞུ་ཨིན་ལེ། ཏེ་ནེ་ཏེའི་སྟིང་ནེ་གལ་ཏེ་ང་ཏང་རི་དྭགས་གུན་ནི་ཀ་ཆ་ན་ཏེ་ནེ་རི་དྭགས་སི་ནང་ཁུ་ང་ཏང་ལ་དྭགས་སི་ནང་ཁུ་སྣ་པོ་ཡོད་དེ་ནོག་ལེ། སྣ་པོ་སྣ་མོ། གཉན་ཡོད་དེ་ནོག་ལེ། ཏེ་ནེ་ང་ཏང་ཤ་པོ་ཡོད་ནོག། ཤ་པོ་ཡོད་དེ་ནོག། སྐྱིན་ཡོད་དེ་ནོག། ཏེ་ནེ་ང་ཏང་གལ་ཏེ་བྱང་ཆང་ཚོགས་ལ་ཏེ་ནེ་ང་ཏང་རྒྱ་མིའི་ས་མཚམས་ཚོགས་ལ་སྐྱོད་ན་ཏེ་ནེ་ང་ཏང་གཙོད་ཡོད་དེ་ནོག་ལེ། ཏེ་ནེ་ང་ཏང་ཊི་བེ་ཊན་གེ་ཟེལ་ཏེ་ནེ་ཧན་ལེ་ཕྱོགས་ལ་སྐྱོད་ན་ང་ཏང་ཏེ་ནེ་ང་ཏང་ཟེར་ནོག་དགོ་བ་ཡོད་ནོག། ཏེ་བོ་ཡོད་དེ་ནོག་ལེ། ཏེ་ང་ཏང་ཨི་ཟུག་ཝའིལ་ཡག་ཀ་ནེ་ཏེ་ཀ་བོ་ང་ཏང་ཏེ་ནེ་འབྲོང་ཡོད་ནོག། ཏེ་ནེ་འབྲོང་གུན་ནང་ཏེ་ནེ་ང་ཏང་གཙོད་ཡོད་སའི་ཇ་ག་ཅང་ཆེན་མོ་ཏེ་གུན་ལ་ཡོད་དེ་ནོག་ཡ་ལེ། ང་ཏང་ས་མཚམས་གུན་ནི་ཀ། ཏེ་ནེ་ཏེ་ན་གུན་ཙོགས་ལ་སེམས་ཅན་གུན་ཙོགས་ལ་ཏེ་ནེ་ཨི་གུན་ལའང་ཏེ་ནེ་ང་ཏང་ཕྲུ་གུ་གྲོད་པའི་ནང་བོར་ཅེས་ད་ཏེ་ནེ་ལོ་ཙམ་ཚོ་ཏེ་ཙོགས་ཡོད་དེ་ནོག་ལེ། དཔེར་ན་མདོར་བསྡུས་ཏེ་ཞུས་ཏང་ན་ཏེ་ནེ་རི་དྭགས་གུན་ཧ་ལམ་ལོ་12ནེ་12ཐལ་12ནེ་14ཙོགས་རིག་ཚོ་ནོག་ལེ། ཏེ་ནེ་ཕྲུ་གུ་གུན་གྲོད་པའི་ནང་ཁུ་ཧ་ལམ་ཟླ་5རིག་ཙོགས་ཤིག་ལུས་ས་ནོག་ལེ། མང་ཆེ་ཏེ་ནེ་ཨི་རི་ས་ཟ་ཁན་ནི་སེམས་ཅན་གུན་ནི་འབྲེལ་འཁྲུག་ཅོ་ཅེས་སི་དུས་པོ་ཏེ་ནེ་ང་ཌི་སེམ་བར་གུན་ཇན་ཝ་རི་གུན་ནི་ན་ཡོང་དུག་ལེ། ཏེ་ནེ་ཕྲུ་གུ་གུན་ཧ་ལམ་ཟླ་6གྲོད་པའི་ནང་ལུས་ཏེ་སྟིང་ནེ་ཏེ་ནེ་མེ་ཇུན་ཇུ་ལའི་གུན་ནི་ན་ཇུན་གུན་ནི་ན་སྐྱེ་རུག་ལེ། ཏེ་ནེ་ཏེ་དུས་ལ་སྐྱེ་ཅེས་པེ་ཇ་ཏེ་ཁོང་ལ་ཕན་ཐོགས་ཏེ་ཡོད་ཀྱག་ལེ། ཏེ་དུས་ལ་ས་ཀ་སྐོན་པོ་སྐྱེས་ཏེ་ཡོད་ཀྱག། ཏེ་ནེ་ཨ་མ་གུན་ལ་ས་རྒྱལ་ལ་ཆ་ཅེས་པེ་ཇ་ཏེ་ཏེ་ནེ་འོ་མ་རྒྱལ་ལ་འོང་ཅེས་པེ་ཇ་ཏེ་ཏེ་ནེ་ཟུག་ཆ་ནོག། ཨིན་ནའང་ཏེ་ནེ་ཏེ་གུན་ལ་ཏེ་སེམས་ཅན་གུན་ལ་ཏེ་ནེ་རེ་རེ་ཙོགས་རིག་མ་ནེ་སྐྱེ་མ་ནོག་ལེ། ཏེ་ནེ་ཀ་པར་པར་ཡ་སྐབས་རེ་ག་ཏེ་ནེ་ཚག་ཕྲུག་གང་འབྱོར་ཐུབ་པ་ནོག་ལེ། མ་གར་ཨིན་ནའང་ཏེ་བོ་སྐོན་མོ་ཙོགས་ཡོད་ནོག། ཏེ་ནེ་ཏེ་གུན་ཨིན་ནོག་ཡ་ལེ། ཏེ་ནེ་ཏེ་བོ་མན་པ་ཏེ་ནེ་ང་ཏང་བྱ་བྱི་གུ་མང་པོ་ཞིག་ཡོད་དེ་ནོག་ལེ། ཏེ་ནེ་བྱ་བྱི་གུ་གུན་ཞུས་ཏང་ན་ཏེ་ནེ་ང་ཏང་བྱ་བྱི་གུའི་ནང་ཁུའང་ཏེ་ནེ་ཤ་ཟ་ཁན་ཡོད་དེ་ནོག་ལེ། གཅིག་ན་གཅིག་སད་ཁན་ཏེ་ནེ་ཀའོ་ང་ཏང་བྱ་བྱི་གུན་མུན་ལ་རྒྱལ་མི་ཤུགས་ཅེས་སི་ཕི་ཡ། དཔེར་ན་ཏེ་བས་ན་ཏེ་ནེ་གོལ་ཌེན་ཨི་གལ་ཀ་བ་རྒྱབ་ལག་ཅོ་ནོག་ལེ། ཏེ་ནེ་རྒྱབ་ལག་ཏེ་ནེ་ཀ་ཏེ་གུན་ནི་ཁོང་ནི་ཀ་རྒྱབ་ལག་ཏེ་ནེ་གུན་ཏེ་ཙམ་ཤེད་ཅན་ཡོང་དུག་ལེ། ཀི་རི་དྭགས་ཆུན་གུན་ནང་ཏེ་ཁོང་ནི་པར་རེ་ཁུར་ཁྱེར་ཏེ་ཟུག་སད་ཅེས་སི་ཁོང་ན་ཤུགས་ཡོང་དུག་ག་ལེ། ཏེ་ནེ་རྒྱབ་ལག་གུན་ཏེ་ནེ་ང་ཏང་ལག་གི་རིགས་པོ་ཏེ་ནེ་མང་ཆེ་ལོ་ཧ་ལམ་40ཚུགས་པའང་ཆོ་ཐུབ་པ་ནོག་ལེ། 40ཞང་ཟེར་དུག་ལེ། ཏེ་ནེ་ང་ཏང་ཨི་རི་ང་ཏང་ལ་དྭགས་སི་ནང་ཁུ་ཏེ་ནེ་ང་ཏང་ཏེ་ནེ་སེམས་ཅན་གུན་ཡོད་ན་དཔེར་ན་ལང་ན་ཤན་ལེ། ཏེ་ནེ་ཀ་ང་ཏང་ལ་དྭགས་སི་ནོ་ལེ་པར་ཡོད་ནོག་ལེ། ཀ་བའི་སྐོར་ལ་ངས་ད་རེས་ང་ལ་ཉེ་ཞ་ཞུས། ཏེ་ནེ་ཡང་གལ་ཏེ་ཡོག་ཕྱོགས་ལ་སྐྱོད་ན་ཏེ་ནེ་ང་ཏང་ཡོག་ག་སྐྱོད་དེ་ན་ག་ལེ། ཨོ་ལེ། ཏེ་ནེ་ཉེ་ཞ་ཧི་ཀ་གཟིགས་སེ་ནི་ནོག། ཏེ་ནེ་ཤན་ནི་ནག་ཤ་གུན་ལེ། ཤན་ནི་སྐལ་ལའོ་སྐྱོད་ན་འགྲིག་གོ་ལེ། ཏེ་ནེ་ཀ་གཟིགས་སེ་ནི་ནོག་ཤན་ཀ་ས། ཏེ་ནེ་ཤང་ཀུ་ཏེ་ནེ་ང་ཏང་ཀའོ་ལ་དྭགས་ཨི་ཟུག་ན་ཝུལཕ་ཡོད་ནོག། ཏེ་ནེ་ལིངས་ཏེ་ནེ་ཀའོ་ཨི་ཡོད་ནོག་ང་ཏང་ལ་དྭགས་སི་ནང་ལེ། ཏེ་ནེ་ཉེ་ཞ་ཨི་ཀ་གཟིགས་ས་ནོག་གཟིགས་སེ་ཉན་ཅེས་ནོག་གི་རྣམ་ཅོ་གོ་ནི་ཀ་སྤུ་རིང་མོ་དུག་ལེ། ཀ་བའི་ཁོང་ལ་ཡ་ཏོ་ཅོ་ཚོར་ཅེས་སི་ནང་ཁོ་ཏེ་ནེ་མ་ལས་དྲག་པོ་ཅོ་ནོག་ལེ། ཏེ་ནེ་ནེགསྚ་ཛད་ན་འགྲིག་ག་ལེ། ཀ་ས། ཏེ་ནེ་ཨི་གུན་ནང་ལིངས་ཨིན་ནོག་ལེ། ཏེ་ན་ཨི་ཨིན་ནོག་ལེ། ང་ཏང་ཨི་རུ་ཡོད་ཁན་ཨི། ཏེ་ནེ་ཡུ་བྲག་ཧྲམ་ཨིན་ནོག་ལེ། ཏེ་ནེ་ང་ཏང་ཀ་བ་པ་ལ་སིས་ཀེཊ་ཟེར་ནོག་ལེ། ཏེ་ནེ་བྲག་ཧྲམ་ཀ་བོ་ཏེ་ནེ་མང་ཆེ་ཁོ་ནི་ཟས་པོ་ཏེ་ནེ་ང་ཏང་དག་ས་ཟ་བྲ་ཟེར་ཙོགས་ཨིན་ནོག། ཏེ་ནེ་སྐྱིན་ཞུ་ཨེ་བེགས་ཀ་བོ་ར་མའི་རྒྱུད་ཨིན་ནོག་ལེ། ང་ཏང་ཏེ་བྲག་བཟང་སི་ནང་ཁོ་ཏེ་ནེ་མང་ཆེ་བྲག་བཟང་སི་ནང་ཁོ་དང་བྲག་ག་ཁྲིལ་ཅེས་ལ་མ་དྲག་པོ་ནོག་ལེ་ར་མ་འོན་ཙོགས་ལ། ཏེ་ནེ་སྐྱིན་ནི་ཕོ་མོ་ནང་ཏེ་ནེ་ཕྲུ་གུ་མཉམ་པོ་ཡོད་དེ་ནོག་ལེ། ཨི་ནག་ཤེ་ན་ཏེ་ནེ་སྐྱིན་ནི་ཕྲུ་གུ་ཨིན་ནོག་ལེ་ཡུ། ཏེ་ནེ་སྐྱིན་ཕོ་མོ་ཕྲུ་གུ་ཚང་མ་ལེ། ཏེ་ནེ་སྐྱིན་ཏེ་ནེ་བྲག་བཟང་ལ་ཁྲིལ་ཅེས་མ་དྲག་པོ་ནོག་ལེ། ཏེ་ནེ་གཉན་ཞུ་ང་ཏང་ཀའོ་ང་ཏང་ཊི་བེ་ཊན་ཨར་ག་ལི་ཟེར་ནོག་ལེ། ཏེ་ནེ་ཡུ་སྣ་པོ་ལེ། སྣ་པོའི་ཕོ་ནོག་ལེ། ཏེ་ནེ་ང་ཏང་ཡོ་མ་ཕྱོགས་ལ་ཏེ་ནེ་ང་ཏང་མོ་ཞིག་ ཏེ་ནེ་ཕོ་ནང་མོ་ཏེ་ནེ་ཕོ་གུན་ལ་རུ་ཅོ་སེམས་ཅན་ཚང་མའི་ནང་ཏེ་ནེ་རུ་ཅོ་མ་ཆེན་མོ་ཡོང་ང་ནོག་ལེ། ཏེ་ནེ་འི་སེམས་ཅན་གུན་ནི་མང་ཆེ་ཏེ་ནེ་དལ་དྲུག་ཅོ་ཅེས་སི་དུས་པོ་ཏེ་ནེ་ཌི་སེམ་བར་ཇན་ཝ་རི་ཏེ་ནེ་ཕྲུ་གུ་གུན་མེ་ཇུན་ཀ་རིབ་གྲོད་ཁོང་ནི་ཨ་མ་འོ་ནི་གྲོད་པའི་ནང་ཧ་ལམ་ཟླ་ལྔ་ཞིག་ལུས་ཏེ་སྟིང་ནེ་ཏེ་ནེ་ཁོང་སྐྱེ་ནོག་ལེ། ནེགསྚ་ས་དེ་ན་ག་ལེ་ག་ས། རྐྱང་ཏེ་ནེ་ང་ཏང་བྱང་ཐང་ཕྱོགས་བྱང་ཐང་ན་ཡོད་དེ་ནོག་ལེ། ཏེ་ནེ་དགོ་བ་ཀའོ་ཟེར་ཊི་བེ་ཊན་གེ་ཟེལ་ཞུ་ནོག་པ། ཏེ་ནེ་དགོ་བ་ཏེ་ནེ་ཧན་ལེ་ཏེ་ཀ་ལག་ཏར་ཏར་ཟེར་སེ་ཏེ་ཇ་ག་གུན་ནི་ན་ཡོད་དེ་ནོག་ལེ། ཏེ་ང་ཏང་ཚར་ཆ་ཅེས་ཤིག་མ་ནེ་ད་མེད་དེ་ནོག་ལེ། ཀ་རམ་ཧ་ལམ་ཧ་ལམ་ཏེ་ནེ་60་ནེ་ 70་འི་བར་ཅིག་མ་ནེ་ཡོད་ཏིག་མི་རུག་ལེ། ཡུ་ཙམ་ཞིག་རྩིས་ནང་ཏེ་ཙམ་ཞིག་མ་ནེ་བི་ཡ་མི་རུག་ལེ། ཏེ་ནེ་མ་སྟོང་ཆ་ཅེས་ཅན་ནི་སེམས་ཅན་ཅིག་ཅིག་ཨིན་ནོག་ལེ་ང་ཏང་ལ་དྭགས་སི་ན། ཏེ་ནེ་འི་སེམས་ཅན་གུན་ཏེ་ནེ་མི་གུན་ནི་སྔན་མ་ཟེར་ཅེས་ལ་ཏེ་ནེ་རྐང་པ་ཟོབས་ཏེ་མ་ནེ་བང་བཏང་ཉན་ཅེས་མན་ཟེར་དུག། ཨིན་ནའང་ཏེ་ནེ་འི་སེམས་ཅན་ང་ཏང་མཐོང་ན་ཡང་པོ་ཏེ་ནེ་ཁོང་འཛོམས་ཏེ་ཏེ་ནེ་རྐང་པ་རྒྱབ་བེ་འདུག་ཅེན་ལེ་བན་ཅིག་ཚུགས་པེ་ཏེ་ནེ་ཏེ་སྟིང་ནེ་བང་བཏང་ནོག་ལེ། ཞུ་ཅེས་ལ་ཏེ་ནེ་ཁོང་ནི་གྲོད་པའི་ནང་ཁུ་བ་ཏེ་ནེ་ལོང་འི་ནང་ཁུ་བ་ཟུག་གླན་ཅིག་ཡོང་ནོག་ཟེར་དུག། ཀ་བའི་ནང་ཁུ་བ་ཕུ་གང་སྟེ་མ་ནེ་ཁོང་བང་དྲག་པོ་ཆུ་རྒྱང་མཆོང་དྲག་པོ་བཏང་ཉན་ན་མོག་ཟེར་དུག། ཏེ་བོ་ཏེ་ནེ་གང་ཅེས་སི་ཕིའ་ཁོང་ཙེག་ཞིག་རྐང་པ་སྤེན་དུག་ནོག་ཟེར་དུག། ཏེ་ནེ་འི་ཀ་ང་ཏང་ནོག་ལེ། མར་མོ་ཡ་ནི་ཀ་བ་ང་ཏང་ཕྱ་ཞུ་ནོག་ལེ། ཏེ་ནེ་ཕྱ་ང་ཏང་ལ་དྭགས་ལ་སྣ་གཉིས་ཡོད་དེ་ནོག་ལེ། ཧི་མ་ལ་ཡན་མོར་མོཊ་ནང་ཏེ་ནེ་ལོང་ཊེལ་མར་མོཊ། ཏེ་ནེ་དག་ས་ཉེ་ཞ་མཐོང་ཁན་པོ་ཏེ་ནེ་ཧི་མ་ལ་ཡན་མར་མོཊ་ཨིན་ནོག་ལེ། ཀ་ང་ཏང་ཨིན་ན་ལེ་འཁོར་ནང་ཏེ་ནེ་བྱང་ཐང་ཕྱོགས་ལ་ཡོད་ལེ། ཏེ་ནེ་ལོང་ཊེལ་མར་མོཊ་པོ་ཏེ་ནེ་ང་ཏང་ཀ་ཨིན་ནི་ཏོ་ཤམ་ཕྱོགས་ནེ་ཏེ་ནེ་ཐུར་ལ་ཏེ་ནེ་ཀར་གིལ་ཏེ་ནེ་ཟངས་དཀར་ཕྱོགས་ལ་མང་ང་ཡོད་དེ་ནོག་ལེ་ཀ་ས། ཏེ་ནེ་ཟབ་ར་ཏེ་ནེ་ཀའོ་ང་ཏང་ཟབ་ར་སྣ་ལྔ་ཞིག་ཡོད་དེ་ནོག་ལེ། ཏེ་ནེ་དག་ས་ཡོད་ཁན་བོ་རོ་ཡལ་པེ་ཀ་ཞུ་ནོག་ལེ། ཏེ་ནེ་རོ་ཡལ་པེ་ཀ་ནང་ཏེ་ནེ་གལ་ཏེ་ལཱརཇ་ཨིཡར་རེཌ་པེ་ཀ་ཟེར་ཁན་བོ་ཧ་ལམ་ཧ་ལམ་མ་ཙོགས་ཤིག་ཡོང་ཅན་ལེ། ཏེ་ནེ་མ་ནེ་ནམ་ཅོག་གི་ནང་ཁུ་བ་ཙེག་ཞིག་ཕ་རག་ཞིག་མ་ནེ་ཏེ་ནེ་ང་ཏང་པེ་ཅེ་སང་མ་དཀགས་པོ་ཙོགས་སོང་ཅན། ཏེ་ནེ་འི་ཟབ་ར་གུན་ཏེ་ནེ་ལོ་གཉིས་ཤིག་ཙོགས་རིག་མ་ནེ་འཚོ་ལོ་གཉིས་ནེ་ལོ་དྲུག་རིག་ཚུགས་པེ་མ་ནེ་འཚོ་ཐུབ་བ་མ་ནོག་ལེ། ཏེ་ནེ་འི་གུན་ཏེ་ནེ་སྔུན་ལ་བུ་ན་མ་ནོག་ལེ། ཏེ་ནེ་ཁོང་གུན་ཚེ་རེ་ཏེ་ནེ་མ་མུ་ན་ལུས་ས་ནོག་ལེ། ཏེ་ནེ་འི་ཟབ་ར་གུན་མང་ཆེ་ཏེ་ནེ་ང་ཏང་རྩྭ་ཟ་ནོག་ལེ། ཁོང་རྩྭ་ཟ་སྐྱེ་ཀ། ཏེ་ནེ་ལྷ་ཀི་མོ་ཏེ་ནེ་སེམས་ཅན་ཤ་ཟ་ཁན་ནི་རིགས་སི་ནང་ནེ་ཏེ་ནེ་སེམས་ཅན་ཆུང་གུན་ནང་ནེ་ལྷ་ཀི་མོ་ཅིག་ཅིག་ཨིན་ནོག་ལེ། ཏེ་ཀ་བ་ང་ཏང་མའུན་ཊེན་བི་ཟེལ་ཟེར་ནོག་ལེ། ཏེ་ནེ་ལྷ་ཀི་མོ་ཏེ་ནེ་ང་ཏང་ཅི་པ་ཟེར་ར་ཙོགས་ཏེ་ནེ་ཡང་ཟབ་ར་ཟེར་ར་ཙོགས་ཏེ་ནེ་ང་ཏང་ཏེ་ཡང་སེམས་ཅན་ཆུང་གུན་ཟ་ནོག་ལེ། ཏེ་ནེ་ཡུ་ནོག་ལེ་ཝུ་ལི་ཧེར། ཏེ་ནེ་ཝུ་ལི་ཧེར་ཏེ་ཧེར་ང་ཏི་རུ་རི་བོང་སྣ་གཉིས་ཡོད་ཀྱག་ལེ། གཅིག་པོ་ཀེབ་ཧེར་ཞུ་ནོག་ལེ། གཅིག་པོ་ཝུ་ལི་ཧེར། ཏེ་ནེ་ཡུ་ཝུ་ལི་ཧེར་ཨིན་ནོག་ལེ། ཏེ་ནེ་ཝུ་ལི་ཧེར་བོ་ཏེ་ནེ་ང་ཏང་ཡུ་རུ་བྱང་ཐང་ནང་ཏེ་ནེ་ལེ་ཕྱོགས་གུན་ལ་ཏེ་ཕྱོགས་ལ་ཡོད་ཁན་བོ་ཨིན་ནོག་ལེ། ཏེ་ནེ་འི་བོ་སྐྱག་ལག་ཞུ་ནོག་ལེ། ཏེ་ནེ་ང་ཏང་ཏེ་ནེ་སྐྱག་ལག་པོ་ཏེ་ནེ་ང་ཏང་སྐྱག་ལག་ཟེར་ར་ཙོགས་ཏེ་ནེ་ཐང་དཀར་ཟེར་ར་ཙོགས་གུན་ཏེ་ང་ཏང་ཏེ་ནེ་ཝལ་ཅར་ཕེ་མི་ལི་ནང་ནོག་ལེ། ཀ་བོ་ང་ཏང་ས་ཨ་ཟུག་ལགས་མོ་ཅོ་ཁན་ནི་སེམས་ཅི་པ་ཞུ་ནོག་ལེ། གལ་ཏེ་རོ་ཕངས་ཏེ་ན་ཏེ་ནེ་ཏེ་གུན་འི་གུན་ནི་ཟ་ནོག་ལེ། འི་ཅི་པ་གུན་ནི། ཨིན་ནའང་ཏེ་ནེ་རོ་ཟ་ཁན་ནི་འི་ལག་སྐྱག་ལག་ག་ཏེ་ནེ་ང་ཏང་སྤེ་ཤ་ལི་ཊི་བོ་ཅི་ཡོད་ཀྱག་ཟེར་ན་ཁོ་ན་ཐབས་ཤན་ཅིག་ཅིག། ཏེ་ནེ་སྐྱག་ལག་པོ་ཏེ་ནེ་ལ་མར་གེ་རང་ཞུ་ནོག་ཨིང་ལིཤ་ན་ཡ་བེ་ཌེཌ་ཝལ་ཅར་རང་ཟེར་ནོག་ལེ། ལ་བེ་ཌེཌ་ཝལ་ཅར་ཟེར་ཅེས་དོན་དག་པོ་ཏེ་ནེ་ཁོའི་ཁམ་ཆུའི་ཀ་ཏེ་ནེ་སམ་དལ་ཅིག་ཡོད་ཀྱག་ལེ། ཏེ་བོ་བཞག་སྟེ་བེ་ཌེཌ་ཝལ་ཅར་ཟེར་ར་ནོག་ལེ། བེ་ཌེཌ་མེ་ནི་སམ་དལ། ཏེ་ནེ་ཡང་ཝལ་ཅར་ཞུ་ན་ཉམ་པོ་ཏེ་ནེ་ཁོང་ནི་མཇིང་པ་གུན་རིང་མོ་ནང་ཏེ་ནེ་སྤུ་མེད་ཁན་ཡོང་ནོག་ལེ། ཀའོ་ཏེ་བོ་ཅི་ཕི་ཡ་ཨིན་ཀྱག་ཟེར་ན་ཏེ་ནེ་ཁོང་རོ་རྩོག་པོ་སོང་སྟེ་འབུ་ཙིག་བཏབ་སྟེ་ཡོད་ན་ཏེ་རོ་གུན་ནི་ནང་ཁུག་ནང་ཁུག་ཚུགས་པའི་བཞུགས་ཏེ་ཏེ་ཟ་ན་ཉམ་པོ་ཏེ་ནེ་འབུ་ཙིག་ཨ་ན་ཡོད་ཁན་གུན་སྤུའི་ཀ་སྦྱར་ཏེ་ཏེ་ནེ་ཁོང་ལ་ཨིན་ཕེག་ཤན་ཆ་ཅེས་སི་འཇིགས་པ་ཡོང་བ་ཀྱག་ལེ། ཏེ་ཕི་ཡ་ཏེ་ནེ་ང་ཏང་ནེ་ཅར་རི་ཡང་ཚོ་ནེ་འབྱུང་བའི་ཏེ་ནེ་ཁོ་རང་ཏེ་གུན་ནེ་ཁོའི་ཏེ་སྤུའི་ཀ་ སྤུ་མེད་ཅེས་མཇིང་པ་རིང་མོ་བཏང་ཅེས་པེ་ཅས་ཏེ་ཏེ་ཀ་འབུ་ཙི་ཀུན་དྲིལ་ཏེ་ཡོང་མི་ཉན་ཅེས་ཁོ་ཨིན་ཕེག་ཤན་མི་ཆ་ཅེས་སི་ཕིའ་བཏང་སྟེ་ནོག་ལེ། ཨིན་ནའང་ཏེ་ནེ་དག་ས་ང་ཏང་སྐྱག་ལག་པའི་ནང་ཀུ་ཏེ་ནེ་མཇིང་པ་ཨི་གལ་གུན་ཙོགས་ལ་ཐུན་ཏེ་ནེ་སྤུ་པུ་ར་གང་སྟེ་ཡོད་ཁན་ཡོད་ཀྱག་ལེ། ཨིན་ནའང་ཏེ་ནེ་ཨི་ཟུག་པོ་ཏེ་ནེ་ཁོའི་སྤེ་ཤལ་ལི་ཊི་ཏེ་ཡོད་ཀྱག་ལེ། མང་ཆེ་རུས་པ་ཟ་ཅེས་ས་ལ་ལེ། ཤ་ཏེ་ཟུག་གུན་མང་པོའི་ཕིའ་ཟུག་མ་ཅོ་རུས་པ་ཏེ་ནེ་མཐོན་པོ་བཙུགས་པའི་ཁམ་ཆུ་ནང་ཁུ་སྟེ་ཁྱེར་ཏེ་ཏེ་ནེ་བྲག་གུན་ནི་ཀ་ཕངས་ཏེ་ཏེ་ནེ་ཁོའི་རུས་པ་བཅག་སྟེ་ཆག་ན་ཉམ་པོ་ཏེ་ནེ་ཏེ་ནང་ནེ་རུས་པའི་རྐང་གུན་ཟ་ཅེས་པོ་ཡང་མ་ནེ་རུས་པའང་ཟ་ནོག་ལེ། ཏེ་ནེ་ཏེ་གུན་ཁོའི་ཨི་ལ་མ་ང་ཏི་སྐྱག་ལག་གི་སྤེ་ཤལ་ལི་ཊི་ནོག་ལེ། ཏེ་ནེ་ཐང་དཀར་གལ་ཏེ་ཉེ་ཞ་གཟིགས་ན་ཏེ་ནེ་ཐང་དཀར་རི་མཇིང་པ་རིང་མོ་འོང་ཅན་ལེ། སྤུ་མེད་ཁན་ཀ་བོ་ཏེ་ནེ་ཁོ་ཏེ་ནེ་རུས་པ་མ་ཟ་སྟེ་རུས་པའང་ཟ་ནོག་ལེ། ཨིན་ནའང་ཏེ་ནེ་ཁོ་ཤ་གུན་ནང་ཁུག་ཚུགས་པའི་ཏེ་རོ་བཙོག་པོ་ཆགས་ཁན་གུན་ནི་ཀ་སོང་སྟེ་ཏེ་ཁོ་ནི་ལགས་མོ་ཅོ་ནོག་ལེ། ཏེ་ནེ་ཨི་བོ་ཐང་དཀར་རེ་ནོག་ལེ། ཏེ་ནེ་ཨིན་ན་ཙོགས་ལ་ཏེ་ནེ་ལྟན་ཅེས་ལ་ད་ན་ང་ཏང་ཨི་ཟུག་གུ་ནག་ཤ་མང་པོ་ཞིག་ཡང་རག་པ་ལེ། ཨིན་ནའང་ཏེ་ནེ་དུས་ཚོད་མང་པོ་ཞིག་ཆད་དེ་འདུག་ན་ཉེ་ཞ་ཚང་མ་ཏེ་ནེ་ཨི་ཟུག་སྐྱོད་ཅེས་ནོག། ཏེ་ཕིའ་ངས་མདོར་བསྡུས་ཏེ་ཞུ་ཡིན་ལེ། ཏེ་ནེ་ང་ཏང་ཏེའོ་མན་པ་ཏེ་ནེ་ང་ཏང་བྱི་པ་སྣ་མང་པོ་ཞིག་ཡོད་ཀྱག། ཨིན་ནའང་ཏེ་ནེ་ང་ཏང་བྱི་པ་ཁ་ཅིག་ཏེ་ནེ་ང་ཏང་འཛམ་གླིང་ཨིན་ན་མ་སྐད་གྲགས་ཅན་ཐེ་ནོག་ལེ། སྤེར་ན་ང་ཏང་བྱང་ཐང་ཡོད་ཁན་ནི་ཊི་བེ་ཊན་སེན་གྲོ་སི་ཟེར་ནོག། ཀ་བོ་ང་ཏི་ཀ་ཀ་ལིང་ཞུ་རུག། ཏེ་ནེ་ཏེ་གུན་མ་ནེ་འཇིག་རྟེན་ནི་ནང་ཁུ་བ་ཏེ་ནེ་མ་དཀོན་མོ་ཡོད་ཁན་ནི་བྱི་པ་ཀ་བོ་གལ་ཏེ་ང་ཏི་བྱང་ཐང་ང་མ་མཐོང་ན་ཏེ་ནེ་གལ་ཏེ་བོད་ལ་སོང་སྟེ་ཡ་ཨ་རུ་ན་ཅལ་པར་དེས་ལ་སོང་སྟེ་མ་ནེ་འཇིག་རྟེན་ནི་བྱི་པ་ལྟ་ཁན་གུན་ལ་མཐོང་ཅེས་མེད་ཀྱག་ཧ་ལེ། ཏེ་ནེ་ཏེ་ན་ཙོགས་ལ་ང་ཏང་ཏེ་ནེ་ཡང་བྱི་པ་ཁག་ཅན་ཅིག་ང་ཏང་ལེ་ང་ཏང་ཨིན་ན་གཞུང་འཁོར་ཕྱོགས་ལ་ཡོང་ཁན་ཏེ་ནེ་ཨ་བིས་བིལ་ཞུ་རུག། ཏེ་ནེ་ད་ཀ་བོའི་ནག་ཤ་དག་ས་ངེ་ཨི་ཀ་ཡོད་ཏིག་མེད། ཨིན་ནའང་ཏེ་ནེ་ཨ་བིས་བིལ་ལ་ཏུང་ལག་མ་ཞུ་རུག། ཏེ་ནེ་ཏུང་ལག་མ་ཞུ་ན་ཏེ་ནེ་ང་ཏང་ཏེ་ནེ་ང་ཏང་མི་གུན་ནི་སང་མིང་བདེ་མོ་བོར་ཏེ་འདུག། ཅི་ཟེར་ན་ཁོང་ནི་བྲང་ངི་ཀ་ཏེ་ནེ་ཏུང་ལག་ཙོགས་ལ་ཏེ་ནེ་ནག་པོ་རི་མོ་ཞིག་ནང་ཏེ་ནེ་དཀར་པོ་རི་མོ་ཞིག་ཡོང་ཅན། ཀ་བོ་ཏེ་ནེ་ང་ཏང་བུ་མོ་ནི་ཏུང་ལག་སྟག་ཁན་ཙོགས་འདུག་བསམ་སྟེ་ཏེ་ནེ་སྔན་མའི་མཁས་པ་མི་གུན་ནི་ཏེ་ནེ་མིང་བོར་ཏེ་འདུག། ཏེ་ནེ་ཏེ་བྱི་པ་གུན་ཏེ་ནེ་དཀོན་མོ་བྱི་པ་ནོག། ཏེའོ་ཞུ་ན་ཏེ་ནེ་ཡང་བྱི་པའི་ནང་དཀོན་མོ་བྱི་པ་གུན་ཞུ་ན་ཝའིཊ་བྲོ་ཊེཌ་ཝེབ་ལར་ཟེར་ནོག། ཏེ་ནེ་ཀ་བོ་བྱི་པ་ཆུན་ཅིག་ཝེབ་ལར་ནང་ཨིན་ནོག་ལེ། ཏེ་ནེ་ཏེ་གུན་ནང་ཏེ་ནེ་དཀོན་མོ་བྱི་པ་ནོག། ཏེ་ནེ་དག་ས་ཨི་ཀ་ཡོད་སི་ཀྲིན་ཨི་ཀ་ཡོད་ཁན་བོ་ཏེ་ནེ་ཨབ་ལེན་བ་ཛར་ཞུ་ནོག་ལེ། ཀ་བོ་ང་ཏང་བྱང་ཐང་ཕྱོགས་ལ་ཏེ་ནེ་ཨི་ཟུག་གུ་མང་ཆེ་ཏེ་ནེ་ང་ཏང་མའུན་ཊེན་ཧོལ་ཟེར་ནོག། ཀ་བོ་ང་ཏང་རི་ཀ་ནེ་ས་བི་ལིག་མང་པོ་ཞིག་ཡོང་ནོག་པ་ལེ། ཏེ་ནེ་ཏེ་གུན་ཟ་ཅེས་ཟ་བྲ་གུན་ཟ་ཅེས་སི་ཕིའ་ཏེ་ནེ་ཡུ་མང་ཆེ་ཏེ་ནེ་ཇ་ག་ཏིང་ཏིང་ཡོད་སའི་ཇ་ག་གུན་ནི་ཀ་ཡོང་ནོག་ཧ་ལེ། ཏེ་ནེ་ཨིན་ནའང་ཏེ་ནེ་ང་ཏང་ད་ས་མ་ནོག་ཕ་ལ་ལེ་ཟ་བྲ་ཟེར་ར་ཙོགས་ས་བི་ལིག་ཟེར་ར་ཙོགས་ཕྱ་ཟེར་ར་ཙོགས་གུན་ཆོན་དོན་དག་མེད་དེ་ཅི་ནེ་བསམ་སྟེ། ཨིན་ནའང་ཏེ་ནེ་ཏེ་གུན་ནང་ཏེ་ནེ་རང་རང་ལས་དང་ཐོད་ཀྱི་གལ་ཏེ་ཉེ་ཞའི་ལྡེ་མོ་ཅོས་ཏེ་གཟིགས་ན་ཟ་བྲ་ཨིན་ཅིག་ཕྱ་ཨིན་ཅིག་ཏེ་ཁོང་ནང་ཉི་མ་ཚེ་རེ་ཏེ་ནེ་རང་རང་ཚ་ས་གུན་འགྲུལ་འདུག་ཅེ་ནེ་ལེ། ཏེ་ནེ་གལ་ཏེ་ཉེ་རང་བྱང་ཐང་ཕྱོགས་ལ་སྐྱོད་ན་ཏེ་ནེ་ཡང་ཕྱ་ཡོད་སའི་ཇ་ག་གུན་ལ་ལྟ་ན་ཉེ་ཚ་ས་ཚང་མ་འགྲུལ་ཏེ་སྦོལ་མོ་ཅོས་ཏེ་ཡོང་ཅེ་ནེ་ལེ། ཏེ་ནེ་ཁོང་ཏེ་ནེ་ཁོང་ང་ཏང་འབྱུང་བའི་ཏེ་ནེ་ཁོང་ས་འགྲུལ་ཅེས་ཏེ་ནེ་ས་གུན་ཧོལ་མོ་ཅོ་ཅེས་ནང་ཏེ་ནེ་ཏེ་གུན་ནི་ནང་ན་རང་རང་ཏེ་ནེ་ཁར་ཇི་གུན་ཕིང་ཅེས་ནང་ཏེ་ཟུག་ཅོ་ཅེས་སི་ཕིའ་ཏེ་ནེ་ས་ཧོལ་མོ་ཅོ་ཅེས་པེ་ཅ་ཏེ་ཏེ་ནེ་ས་ཟུག་ཏེ་བའི་ཀ་སྐྱེ་ཀ་ནེ་རྩྭ་གུན་ནང་ཏེ་ནེ་ལུད་ན་ཉམ་པོ་འདྲེས་ས་ཙོགས་ཏེ་གུ་ཟུག་སོང་སྟེ་མང་ང་སྐྱེ་ཀྱག་ཞུ་རུག་ལེ། ཏེ་ནེ་ཏེ་བེ་ཅ་ཏེ་ཁོང་ཏེ་གུན་རང་རང་ལས་གུན་ཡོད་པ་ཁོང་ནི་སང་ཏེ་ན་རང་རང་ལས་གུན་ཅོས་ཏེ་ཀྱག་ལེ། ཏེ་ནེ་ད་ཏེ་ནེ་ངས་དེ་རིང་ཏེ་ནེ་གོ་རྒྱན་པོ་ཏེ་ནེ་ང་ཏང་རིའི་སེམས་ཅན་ཏེ་ནེ་སྲུང་སྐྱོབ་ཅོས་ཏེ་ཁོང་ལ་ཏེ་ནེ་ཨི་ཟུག་གི་རོགས་ཅོས་ཏེ་ཏེ་བའི་སྐོར་ལ་ཨིན་པིན། ཏེ་ནེ་ད་ཏེ་བའི་ཀ་ཞུས་བཏང་ན་ཏེ་ནེ་ངས་དག་ས་ཏེ་ནེ་ངས་དང་ངས་ཏེ་ནེ་ཁྲོ་པ་མང་མཛའ་བོ་ཚང་ང་ཞའི་ལས་བྱེད་པ་ཚང་མས་ཏེ་ནེ་ཙམ་ཞིག་ཉན་ནང་ཏེ་ནེ་རིའི་སེམས་ཅན་གུན་གལ་ཏེ་ཁོང་ལ་ཟུར་མོ་ཡོངས་ཏེ་ཡོད་འགྲོ་ཡ་མན་ཆ་ཅོ་གོ་ཤེས་ཡོད་འགྲོ་ཡ་ཁོང་ལ་ཅི་ཏོག་ཅོ་གོ་ཤེས་འགྲོ་ཏེ་ཙ་ནེ་ནམ་སང་ཏེ་ནེ་ངས་བརྩོན་འགྲུས་ཅོས་ཏེ་ཏེ་ནེ་ཁོང་ལ་ལྡེ་མོ་སང་ལྡེ་མོ་ཏེ་ནེ་རྒྱས་པ་སང་རྒྱས་པ་ཏེ་ནེ་མན་ཆ་ཅོ་ཅེས་ནང་ཞབས་ཏོག་ཞུ་ཅེས་སི་ང་ཞའི་ཀོ་ཤིཤ་ཅོ་ལེ། ཏེ་ནེ་ཏེ་ཙོགས་ལ་ཏེ་ནེ་ནམ་ཞིག་ཏེ་ནེ་ཡུལ་དག་ས་ཏེ་ནེ་ཐུགས་རྗེ་ཆེ་ཞུ་ཡུལ་པ་མི་མང་ལྷན་རྒྱས་ལ་ཏེ་ནམ་ཞིག་གལ་ཏེ་ཨི་ཙོགས་གུན་སེམས་ཅན་གུན་དང་རེ་ན་བཞུགས་ས་འགྲོ་ཡ་ཡུལ་ལི་ཁར་ཁོར་ལ་ཡོད་འགྲོ་ཡ་བྱིས་པ་ཞིག་ག་ཅི་ཏོང་སོང་སྟེ་ཡོད་འགྲོ་ཏེ་ནེ་མི་མང་པོ་ཞིག་གིས་ཏེ་ནེ་ང་ཞ་ལོན་ནང་ཞུ་རུག། ཏེ་ནེ་ལོན་ཞུས་ཏེ་མ་ཚད་པའི་ཁོང་ནི་ཏེ་ཉན་ཀ་ནེ་སེམས་ཅན་ཏེ་ནེ་ད་ཞུས་བཏང་ན་ཏེ་ནེ་ང་ཏང་སེམས་ཅན་ཤན་གུན་ཏེ་ནེ་དག་ས་ཉིད་ཏེ་སི་ཀྲིན་ནི་ཀ་གཟིགས་ཏེ་ནོག། ཤན་ཅིག་ཏེ་ནེ་དང་རེ་ན་བཞུགས་ཏེ་ནོག་ཧ་ལ་ལེ། ཏེ་ནེ་ཤན་ཅིག་དང་རེ་ན་བཞུགས་ས་བཞུགས་ཏེ་ནེ་སེམས་ཅན་མང་ཆེ་ལིབ་ས་ད་ནོག་ཡ་ལེ། ཏེ་ནེ་ས་ཅེས་པའི་ཆ་ཏེ་ཏེ་ནེ་ཀ་ནང་ཚང་སྤོ་བཞུགས་ཏེ་ནེ་ཏེ་འོ་མ་ནོག་སན་ཧྲན་ཏེ་ཆ་རུག་ཡ་ལེ། རང་ལ་ང་ཞའི་ལས་ཁུངས་ཕྱོགས་ནེ་མང་ཉུང་རེ་ཁོང་ལ་རོགས་རམ་མང་ཕུལ་ལ་ནོག། ཏེ་འོ་མན་པའང་ཏེ་ནེ་ངས་ཞུ་བ་ཏེ་འོ་ཕུལ་ལེ་ངས་མི་མང་ལྷན་རྒྱས་ལ་ དེ་ནས་དེ་རིང་ཚུགས་པའི་ང་རང་ང་ནང་ངའི་ལས་བྱེད་པ་བོ་ནི་ཧ་ལམ་ཤན་47ཅིག་དེ་ནས་ཟུམ་གལ་ཏེ་རེས་ཀིའུ་བཅོས་པིན་ཡ་ལེ་དང་ར་མང་པོའི་ནང་ནས། ཡིན་ནའང་དེ་ནས་ང་གེ་རྒྱབ་ནས་དེ་ནས་95ཙོགས་པོ་དེ་ནས་ཤན་སེམས་ཅན་དང་རེ་ན་བཞུགས་མཁན་ཤན་ཡིན་ཅོ་ཤང་ཀུ་ཡིན་ཅོ་ཡིན་འགྲོ་ཅི་ཞིག་ཡིན་འགྲོ། དེ་ནས་དེ་ཀུན་གཅིག་ན་གཅིག་ཁོང་ལ་སྐྱོན་ཅིག་མ་ནས་ཡོང་འདུག་ཡ་ལེ། ཡ་ཁོང་ལ་ཕོག་སྟེ་རྨ་ཁ་ཧྲན་ཏེ་ཡོང་འདུག་ལེ། པའི་ནང་ཀུ་བ་ཟུམ་སྤང་བཏང་མི་ཡན་ཅེས་རི་སེམས་ཅན་མི་ཐུབ་ཅེས། ཡ་མ་ནས་དེ་ནས་ཀུན་ལ་ཐུག་སྟེ་དེ་ནས་ཧས་ཏེ་སོ་ཀུན་དུམ་དུམ་སོང་སྟེ་དེ་ཟུག་ཡོང་འདུག་ཡ་ལེ། དེ་ནས་ཕི་ཡ་དེ་ནས་ང་ཁོང་དེ་ནས་མན་པ་དེ་ནས་ངའི་དེ་རིང་འོ་དེ་47ཟུམ་མཁན་པའི་ནང་ནས་དེ་ནས་བཞི་ལྔ་ཞིག་དེ་ནས་ང་ཞ་ཏུག་ཤན་ཅིག་ཐོབ་ཀའོ། དེ་ནས་མ་གཟུགས་པོ་ཐང་པོ་ཡོད་མཁན་སོ་རྒྱལ་ལ་ཡོད་མཁན་ཅི་ཚང་མ་ཡོད་མཁན་དེའོ་མན་པ་དེ་ནས་བ་ཀི་ཡོད་མཁན་ནི་40ཙོགས་པོ་དེ་ནས་སེམས་ཅན་འུ་ཐུག་སྟེ་ཡོང་འདུག་ཡ་ལེ། དེའོ་ཞུ་ཅེས་སི་དོན་དག་པོ་དེའོ་ཡིན་གྱི་ཁོང་གལ་ཏེ་རྒྱལ་ལ་ཡོད་ཙ་ནས་ཁྲིག་ཡོད་ཙ་ནས་གཟུགས་པོ་ཐང་པོ་ཡོད་ཙ་ནས་རི་ཡ་འདུག་སྟེ་དེ་ནས་རིའི་སེམས་ཅན་ཀུན་ས་དེ་འདུག་ཅེས་མ་ནས་ང་ཏི་ཡུལ་ལ་དེ་ནས་མ་ནོག་སན་ཅིག་བཏང་སྟེ་དང་ར་བང་རེ་ན་བཞུགས་ས་མུག་ཡ་ལེ། དེ་ཕི་ཡ་དེ་ནས་ཉེ་ཞ་ཀུན་ནང་ནོག་སན་ད་སྐྱོད་ད་ནོག་པ་ཡིན་ནའང་དེ་ནས་ཙ་པིག་ད་དེ་བཞུགས་ཏེ་གལ་ཏེ་ནོག་སན་སོང་སྟེ་ན་ང་ཞའི་ཕྱོགས་ནས་རོགས་དམ་འདྲ་ཕུལ་ཅེས་སི་མ་ནས་ཀོ་ཤིས་ཧྲན་ཏེ་ཅོ་ནོག་ལེ། ཡིན་ནའང་དེ་ནས་ཙ་པིག་ཞིག་ཉེ་ཞའང་དེ་ནས་སྙིང་རྗེ་ཙ་པིག་ཞིག་ཟུག་མཛད་དེ་ད་ཅི་ཟེར་ན་ཁོ་ཀུན་ལ་ཐུག་སྟེ་ཡོངས་ཏེ་ཀྱག་བསམ་སྟེའང་དེ་ནས་ཉེ་ཞའང་ཙ་པིག་ཞིག་རོགས་མཛད་ཅེས་ཡ་ལེ། དེ་ནས་མ་ནས་ཟུག་མ་ཧྲན་ཏེ་སེམས་ན་མི་ཁུར་ཅེས་ཡ་ལེ། ཁོང་དེ་དེ་ནས་ཙ་པིག་ཞིག་ཅི་ཟེར་ན་དེ་ནས་སེམས་ཅན་ཀུན་དེ་ནས་གལ་ཏེ་ང་ཏི་རི་ཡ་གལ་ཏེ་ལུས་ན་དེ་ནས་བི་ཀ་ནས་དེ་ནས་ང་ཏང་ཡང་ཡོང་སྒོ་སྤེལ་ཅེས་སི་ཐབས་ཡོང་འདུག་ཡ་ལེ། ཀ་བའི་ཇས་ཏེ་ང་ཏང་ཨི་ཀོ་ཊུ་རི་ཛམ་ཟེར་ནོག། དེ་ནས་སེམས་ཅན་ཀུན་དེ་ནས་འཇིག་རྟེན་ཡང་ཁག་ཀུན་ལ་ཡོད་ནའང་དེ་ནས་མཐོང་མི་མཐོང་ཅེས་དེ་ནས་ཡོད་ཀྱག་ལེ། ཡིན་ནའང་ང་ཏི་ལ་དྭགས་ལ་མི་མང་ཚང་མས་རོགས་མཛད་དེ་སྲུང་སྐྱོབ་རྒྱལ་ལ་ཡོད་ཅེས་པའི་ཇས་ཏེ་ཀུན་རྒྱལ་ལ་ཅོས་ཏེ་མཐོང་ཅེས་དེའུ་ཆ་ཅེས་པའི་ཇས་ཏེ་ཟུག་སྐོར་ཡང་སྤ་མང་པོ་ཞིག་ལྟ་སྐྱོད་འདུག། དེ་ནས་ཀུན་ལྟ་སྐྱོད་ད་ནི་མཉམ་པོ་དེ་ནི་ང་ཏང་ཧོ་ཊེལ་པ་ཡིན་འགྲོ། ཊེག་སི་པ་ཡིན་འགྲོ། ལམ་སྟན་པ་ཡིན་འགྲོ། དེ་ནི་ང་ཏང་ཁར་ཇི་སྐོལ་མཁན་ཡིན་འགྲོ། ཡ་ཡུལ་ལ་དེ་ནི་ནང་ཧོམ་སི་ཊེ་སྲུལ་མཁན་ཡིན་འགྲོ། ཡ་སུ་ཞིག་ཡིན་འགྲོ། དེ་ནི་དེ་ཀུན་ལ་དེ་ནི་མང་ཉུང་ཞིག་རོགས་སླེབས་འདུག་ཡ་ལེ། དེ་སླེབས་ཅེས་པའི་ཇས་ཏེ་དེ་ནི་ངས་ཞུ་བ་དེ་བོ་ཕུལ་ཡིན། དེ་གལ་ཏེ་ང་ཏང་ཀུན་ཙོགས་ཀུན་གལ་ཏེ་ཆ་ན་དེ་ནི་ང་ཏང་ཀུན་ད་རུང་ཕྱིན་ཆད་ལ་སྲུང་སྐྱོབ་ཅོས་ཏེ་བོར་ཏེ་དེ་ནི་ཀུན་ང་ཏང་ཡོང་སྒོའི་རྒྱུ་ཙོགས་ཅོས་ཏེ་དེ་ནི་ང་ཏང་ཡོང་སྒོ་སྤེལ་ཅེས་ཐབས་ཅོ་ན་དེ་ནི་ང་ཏང་ཚང་མའི་ཕི་ཡང་དེ་ནི་ང་ཏང་རེ་ཕི་ཡ་ད་རྒྱལ་ལ་སོང་པ་ཡིན་ནའང་དེ་ནི་སེམས་ཅན་ཀུན་ནི་ཕི་ཡང་དེ་ནི་རྒྱལ་ལ་ཆ་ཅེས་འདུག་ཡ་ལེ། དེ་ནི་མ་འོངས་པའི་དེ་ནི་ང་ཏང་གཞོན་ནུ་ཕོ་མོ་ཚང་མ་དེ་ནི་ང་ཏང་ཀུན་སེམས་ཅན་ཀུན་དེ་ནི་ལྟ་ཅེས་ཕི་ཡ་ཐོབ་ཅེས་ཡིན་ནོག་ཡ་ལེ། དེ་ནི་མང་པོ་ཞིག་ད་ཞུ་ཅེས་ད་མ་མང་པོ་རག་པ་ཡིན་ནའང་དེ་ནི་དུས་ཚོད་མ་མང་པོ་ཞིག་ནན་ཅེས་པོ་དེ་ནི་བདེ་མོ་མེད་རག། དེ་ནི་ཡིན་ན་ན་མཉམ་པོ་ངས་ཞུ་ཞུ་ཡིན། ཐུགས་རྗེ་ཆེ། ཇུ་ལེ། ཡ་ཇུ་ལེ་མཁྱེན་རབ་ལེ། དེ་ནས་ཡང་སུ་ག་ལ་ཀོ་ཤན་ཡོད་ན་ཀོ་ཤན་དྲིས་མཛད་ན་ལེ། ཡ་ཀོ་ཤན་ཡོད་ད་ལེ། སུ་ག་ལ་ཀོ་ཤན་ཡོད་ན་ལེ། དེ་ཅེཊ་ན་ཀོ་ཤན་རིག་འདུག་པ་ལེ། ཅེཊ་བོགས་སི་ན་ལེ། ཨོ་འདུག་ག་ལེ། ངས་ལན་ཕུལ་ཡིན་ལེ། དེ་ནས་ཅིག་ཅིག་ང་ཏེ་ཟ་ཏེ་འདུག་ལེ། ཀུན་བཟང་ལྷ་མོ། དེ་ནས་གལ་ཏེ་ཤ་ནི་དེ་ནས་རྒྱུད་སྤེལ་ཅོ་ཅེས་སི་ང་ཏང་ཟུག་ལ་སི་འགྲུལ་ཡིན་ཡོད་ད་ཟེར་ཏེ་འདུག་ལེ་ལ་དྭགས་ལ། དེ་ནས་ངས་ང་ཏང་མ་བསོད་བདེ་ཅན་ཚོར་ར་རག་ལེ། དེ་ནས་ཨི་རྒྱུད་སྤེལ་ཅོ་ཅེས་སི་ང་ཏང་དེ་ནས་གནས་ལུགས་པོ་ད་རུང་ཤ་ནི་ཀ་ཤར་ཅེས་མི་རུག་ལེ། ལ་དྭགས་ལ་ཅི་ཟེར་ན་མི་མང་ཚང་མས་རོགས་རྒྱལ་ལ་ཅེས་པའི་བྱས་ཏེ་དེ་ནས་སྲུང་སྐྱོབ་རྒྱལ་ལ་སོང་སྟེ་ནོག་ལེ། དེ་ནས་ང་ཏང་དག་ས་མ་ཚད་པའི་འཇིག་རྟེན་ནི་ནང་ཀུ་དེ་ནས་ང་ཏང་ལ་དྭགས་པོ་དེ་ནས་ཤ་ནི་དེ་ནས capital of the snow leopard ཟེར་ཏེ་ཆ་ནོག་ལེ། ཏེ་ནེ་ཏེ་ཕི་ཡ་ཏེ་ནེ་རྒྱུད་སྤེལ་ལི་ཟུག་པོ་ཀུན་བཟང་ལེ་ཏེ་ནེ་དག་ས་ཚུགས་པའི་དགོས་དོམ་མེད་དེ་ནོག་ལེ་ཀ་ས། འོ་ཏེ་ནེ་ཡང་ཅིག་ཅིག་དྲིས་མཛད་དེ་འདུག་ལེ། ཏེ་ནེ་ཡ་ཤི་བིར་སར་རི་དྲིས་མཛད་དེ་འདུག་ལེ་ཀི་ཤན་ཏེ་ནེ་ཨེ་པྲོག་སི་མེ་ཊ་ལི་ཙམ་ཞིག་རེས་ཀིའུ་ཅོ་ཨ་ཟེར་ཏེ། ཏེ་ནེ་པར་པར་རི་ག་ཏེ་ནེ་ལོ་རེ་རེ་ཏེ་ནེ་པད་གཅིག་ཡ་གཉིས་མན་ཙོགས་མན་ཡོང་མོག་ལེ། ཏེ་ནེ་ད་ལོའི་ལོ་ཞུས་བཏང་ན་ཏེ་ནེ་ད་ལོའི་ལོ་བོ་ཏེ་ནེ་རེས་ཀིའུ་ཏེ་ནེ་ཀ་རིབ་ 11 ཅིག་ང་ཞ་ཅོ་གོས་ཟེར་ལེ་ཤན་བོ་ལེ། ཀ་བོ་ཏེ་བོ་ཆ་རུག་ལེ་ཀི་གལ་ཏེ་སེ་ལོ་ཤན་གུན་རྒད་པོ་ཆ་ཅེས་ཙོགས་ཏེ་ཟུག་ཙོགས་སེ་ལོ་གུན་ནང་ཀོ་ཡ་ཏེ་མ་ནེ་ཏེ་ནེ་ཁོང་འབྲས་རུག་ཅོ་ཅེས་སེ་ཏུས་གུན་ན་ཀ་བོ་ཕེབ་རུ་ཝ་རི་མརཆ་གུན་ནི་ནང་ཀོ་ཏེ་ནེ་གཅིག་ན་གཅིག་སྣོལ་ཅེས་པེ་ཅེས་ཏེ་ཌོ་མི་ནེན་སི་ཕི་ཡ་ཏེ་ཙ་ནེ་ཏེ་ནེ་གཟུགས་གཞི་སྐྱོན་པ་ཆ་ཅེས་གུན་ཡ་ཁོང་ལ་རྨ་ཁ་བིང་ཅེས་ཡ་ཏུག་ཆ་ན་སོབས་མ་ཐུབ་པ་ན་པོ་ཏེ་ནེ་ཁོང་རེས་ཀིའུ་ཅོ་གོས་འདུག་ཡ་ལེ། ཏེ་ཙོགས་གུན་ད་ལོ་ཏེ་ནེ་ཏེ་གུན་ལོའི་ཀ་ཕབ་ཐག་ཆེན་འདུག་འདུག་ཡ་ལེ། ད་ལོ་ 11 ཙོགས་ཤིག་ཡོད་པིན། ན་ནིང་བུད་ཀ་ནེ་ལོ་གུན་ནི་ནང་ཀོ་གཉིས་གསུམ་རིག་ཙོགས་རིག་མ་ནེ་མེད་པིན། ཏེ་ནེ་ཡང་ལོ་ཅིག་ 2000 རང་བ་རང་གུན་ནི་ནང་མ་མང་པོ་ཡོད་པིན་ལེ། 12 13 རིག་ཙོགས་པེ་རེས་ཀིའུ་ཅོས་པིན་ཡ་ལེ་ཀ་ས། ཅིག་གི་དྲིས་མཛད་དེ་འདུག་ལེ་ཀི་ཤན་ནི་མི་ཡ་ཐམ་སྐྱག་ག་མ་ཐམ་སྐྱག་ཟེར་ཏེ། ཏེ་ནེ་ཤན་འཇིག་རྟེན་ནི་ཡུལ་ 12 སི་ན་ཡོང་ནོག་ལེ། ཨིན་ནང་ཏེ་ནེ་ཏེ་བའི་ནང་ཀོ་ཤན་ནི་མི་ཞིག་སད་སྐྱག་ཟེར་ཏེ་མ་ན་རི་ཀོར་ཅིག་མི་རུག་ཡ་ལེ། ཨིན་ནང་ཏེ་ནེ་ན་ནིང་ཅིག་གི་ལོ་ཁ་ཅིག་ང་ལ་ལིང་ཤེད་ཕྱོགས་ལ་ཏེ་ནེ་ལིང་ཤེད་ཕོ་ཏོག་སར་ཕྱོགས་ལ་ཨིན་པིན་ལེ། ང་ཏོག་ཅིག་ཏེ་ནེ་ཤེ་ཟུག་གོ་ཏེ་ཨ་ཞང་ལེ་ཞིག་ཏེ་ནེ་དང་རེ་ན་ར་མ་ཕིང་ཡ་ཆ་ཙ་ནེ་ཏེ་ནེ་ཤན་བོ་ན་ཨ་མ་ཕྲུ་གུ་གུན་བཞུགས་ཏེ་ཡོད་ཙོགས་ལེ། ཨིན་ནང་ཏེ་ནེ་ཨ་ཞང་བོའི་འོ་པེས་ཏང་ན་ཉམ་པོ་ཏེ་ནེ་ཤན་བོ་ཕྲུ་ཏེ་ནང་ནེ་ཤོར་ཅེས་ཤིག་མ་ནེ་ཏེ་ནེ་ཡང་སད་ཏང་ཁན་ཙོགས་སི་ཅང་ཟུག་ཤིག་མེད་ཀྱག་ཡ་ལེ། དག་ས་ཚུགས་པའི་རི་ཀོར་ལེ། ཏེ་ནེ་ཤང་ཀུའི་ང་ཏང་རི་ཀོར་མང་པོ་ཀྱག་ལེ། ཤང་ཀུ་ཤི་གལ་ཏེ་ཁོང་སྨྱོན་པ་ཙོགས་གྱུར་ཏེ་ཏེ་ནེ་ཐམས་ཏེ་མི་བི་སད་ཀྱག་ཟེར་ཏེ་ང་ལའང་སྤེ་མང་པོ་ཏེ་ནོག་ཡ་ལེ་ཀ་ས། འོ་ལེ་ཏེ་ནེ་ཅིག་ཅིག་གི་མ་དྲི་བ་ལྡེ་མོ་དྲི་རུག་ལེ། གལ་ཏེ་ཤན་ནི་ཏེ་ནེ་ང་ཏང་ཤ་ཟུག་གི་ཤན་ཏེ་ནེ་ཁྲག་འཐུངས་ཏེ་ར་རོ་ས་ནོག་ཟེར་ཁན་བོ་ཏེ་བའི་སྐོར་ལ་དྲིས་མཛད་དེ་འདུག་ལེ། ཏེ་བོ་ཏན་ཏན་ཨིན་ནོག་ག་མ་ནོག་ཟེར་ཏེ། ཏེ་ནེ་ཏེ་བོ་ཏན་ཏན་མ་ནོག་ལེ། ཅི་ཡ་ཟེར་ན་ཤན་བོ་གལ་ཏེ་དང་ར་ཞིག་ན་བཞུགས་ས་ན་ཉམ་པོ་ཏེ་ནེ་ཁོ་ཅབ་བཞུགས་ས་ན་ཉམ་པོ་ར་མ་གུན་མ་ནེ་འདྲོགས་ཏེ་ཡ་ལ་དོ་ཚང་མ་མཆོངས་ས་ནོག་ཡ་ལེ། མཆོངས་པ་མཆོངས་ཤེས་པའི་བཞག་སྟེ་ཏེ་ནེ་ཁོའི་བསམ་མ་ནོག་ལེ། གོ་མ་ད་ཚང་མ་བདེ་མོ་ཅོས་ཏེ་ཁོའི་ཀུལ་དང་ཚང་མ་མེད་ཁན་ཅོ་ཨིན། ཏེ་ནེ་ཏེ་སྟིང་པོ་ན་ཟེན་བསམ་སྟེ་ཁོ་ཕར་ཁན་ཚང་མ་རེ་རེ་ནང་རེ་རེ་ཐམས་ཏེ་སད་ད་ནོག་ཡ་ལེ། ཏེ་ནེ་ཤན་ནི་ཐམས་ཏེ་སད་ཙ་ནེ་ཁོའི་མཇིང་པ་ཐམས་ས་ནོག་ཡ་ལེ། སྦུག་སྐོར་ཁན་ཙོགས་ཅོས་ཏེ་སད་ད་ནོག་ལེ། ཨིན་ནང་མཇིང་པ་ཐམས་ས་ན་ཉམ་པོ་ཏེ་ནེ་ཤན་བེ་སི་ཡང་དང་རེ་ན་བཞུགས་ཁན་ནི་ཤན་བོ་ཉེ་ང་ལ་བཞུགས་ཁན་ནང་བཞིན་འུ་ཐུག་ཁན་ཙ་པིག་ཞིག་ལོང་བ་ཡོད་གཟུགས་པོ་ལོང་བ་ཡོད་ཁན་ཙོགས་མ་ནེ་བཞུགས་ཐུབ་མུག་བཞུགས་ས་མུག་ཡ་ལེ། ཏེ་ནེ་གཅིག་པ་ཁོ་རང་འུན་ལ་ཐུག་སྟེ་ཡོད་ཁན་བེ་བཞག་སྟེ་གཉིས་པ་ཏེ་ནེ་ཁོ་ཧ་ལམ་རི་ལག་ར་ལུག་ 30 40 སད་དགོས་ས་ན་ཉམ་པོ་ཏེ་ནེ་ཁོ་སད་ཙ་ནེ་མཇིང་པ་ཐམས་པ་ཏེ་ནེ་ཁོ་གཟུགས་པོའི་ཤུགས་པོ་པུ་ར་ཁོའི་ཨི་ན་ཁྱོངས་ཏེ་སོ་གུན་ནི་ན་ཁྱོངས་ཏེ་ཏེ་ནེ་ཨའོ་སོ་ནང་ལག་པའི་ན་ཁྱོངས་ཏེ་ཏེ་ནེ་ཐམས་ཏེ་ནན་ཏེ་ནམ་ཚུགས་པའི་ཤི་མི་ཤི་ཐམས་ཏེ་བོས་པ། ཏེ་ནེ་ཏེ་ཙོགས་པོ་ཐང་པོ་ 40 50 ཅོ་ན་ 30 40 50 ཅོ་ན་ཉམ་པོ་ཏེ་ནེ་པུ་ར་ཁོ་ཨ་ཟུག་པོ་ཁོའི་གཟུགས་པོའི་མ་ནེ་ཟུག་ཤུགས་པོ་པད་མེད་ཁན་སོང་སྟེ་ནང་ཏེ་ནེ་ཁོ་ཅ་ར་དབུགས་ར་རོས་ཁན་ཙོགས་སུ་ལང་ལོང་གྱུར་ཆ་ཏེ་འདུག་ཡ་ལེ། ཏེ་ནེ་ཏེ་བེ་བཞག་སྟེ་ཏེ་ནེ་ཤ་མང་པོ་ཞིག་ཟའང་མ་ཉན་ན། ཏེ་ནེ་གཉིས་པ་ད་ཁོའི་དང་མི་གུན་ནི་ཞུ་རུག་པ་ཤན་ནི་འོ་ཏེ་སོ་ཐམས་ཁན་བེ་རི་ད་ར་མ་གུན་ནི་ཁྲག་མ་ནེ་ཡོང་མུག་ཞུ་ཏེ་གཟུགས་པོའི་ན་ཤུ་ཙ་ནེ། ཏེ་ནེ་ཁྲག་པོ་ཁོའི་ཨི་ཀ་ནེ་ཟུག་ཝེནས་གུན་བློག་ཅོས་ཏང་ནེ་པོ་ཅ་ཏང་ནེ་ཉམ་པོ་ཏེ་ནེ་ཁྲག་གུན་བིང་སྟེ་ང་ཏང་ལུས་འདི་ཁྲོ་སོང་ཏང་པ་སང་ནེ་ང་ཏང་མ་མཐོང་ཁན་བེ་བཞག་སྟེ་ཏེ་བོ་ཨིན་ཏིག་འདུག་ཡ་ལེ། ཏེ་ནེ་ཏེ་དོན་དག་པོ་ཏེ་ནེ་ཤན་ནི་ཁྲག་འཐུང་ང་མ་ནོག་ལེ། ཅི་ཕི་ཡ་འཐུང་ང་མ་ནོག་ཟེར་ན། ཏེ་ནེ་ང་ཏེ་ང་བི་ལ་ཞིག་ག་ང་ཏི་ཆ་སོ་ཡོད་ཁན་ནི་སེམས་ཅན་མང་ཆེ་ཡ་ཏེ་ནེ་ལྡགས་ཏེ་མ་ནེ་ཁོང་ལ་འཐུང་ཉན་ན་མ་ནོག་ཡ་ལེ། ང་ཏང་ཙོགས་ལ་ཧུབ་ཟེར་ཏེ་འཐུང་ཉན་ན་མ་ནོག། ཏེ་ཕི་ཡ་ཏེ་ནེ་ཁོའི་ནམ་ཞིག་ཁོའི་སོ་ག་མཇིང་པ་སོ་ག་བཏབ་སྟེ་རྡུང་ཙ་ནེ་ཁོ་ཁྲག་པོ་འཐེན་ཉན་ན་མ་ནོག་ཡ་ལེ། འཐེན་མ་ཉན་ཅེས་པེ་བཞག་སྟེ་ཏེ་ནེ་ང་ཏང་འཐུང་མ་ཉན་ཁན་ཙོགས། ད་མི་འོ་ནི་ཟེར་ནོག་མཇིང་པ་ཐམས་ཏེ་ཁྲག་འཐུང་འདུག་ཟེར་ནོག་པ། ཨིན་ནང་ཏེ་བོ་ད་མེན་ཏིག་འདུག་ཡ་ལེ། ཏེ་ན་ཀ་ས། ཏེ་ནེ་ཀ་ལེ་གལ་ཏེ་དུས་ཚོད་མང་པོ་ཞིག་ཆད་ན་ང་ལོན་མོལ་ལ་མཛད། ཨིན་ནང་དྲི་བ་མང་པོ་ཞིག་ཡོང་ཆ་རུག་ལེ། ཏེ་ནེ་ངས་ཉན་ན་ལན་བཏང་ཅེས་སི་ཀོ་ཤིཤ་ཞུ་ཨིན་ཀ་ས། ཏེ་ནེ་ཡང་ཅིག་ཅིག་དྲི་བ་མཛད་དེ་འདུག་ལེ། དྲེན་མོ་ཏེ་ནེ་ང་ཏང་རེ་སྐུལ་ཅོ་ཉན་ཅེས་ནོག་ཟེར་ཏེ། ཏེ་ནེ་དྲེན་མོ་ཏེ་ནེ་གལ་ཏེ་ང་ཏང་ཙམ་ཞིག་ཉན་ནང་ལྟོད་མ་སྐྱ་ལ་ཏེ་ནེ་ཁོ་སྲོག་སྟེ་ཏེ་ནེ་ཁོ་རང་ངི་ཇ་ག་གུན་ནི་ན་ཆ་སོང་སྟེ་འདུག་ཅུག་ཅེས་སི་ཀོ་ཤིས་ཅོ་ཅེས་མ་ནེ་ཁོ་ཨ་སྙད་མི་འགྲུ་ཅེས་མ་ནེ་བ་ཀི་དྲེན་མོ་རེ་སྐུལ་ཅོ་ཅེས་པོ་མ་ཀགས་པོ་ཞིག་ཨིན་ཏིག་འདུག་ཡ་ལེ། ཅི་ཟེར་ན་ཅིག་པ་ད་ཁོ་ཤེད་ཅན་སོང་། ཏེ་ནེ་གཉིས་པ་གལ་ཏེ་ང་ཏང་རེ་སྐུལ་གལ་ཏེ་ཁོ་མུན་བཅུག་སྟེ་རེ་སྐུལ་ཅོ་ནང་ཏེ་ནེ་ང་ཏང་གལ་ཏེ་རི་ཞིག་ཅོ་ན་ཏེ་ཀ་ནེ་ཁུར་ཏེ་ང་ཏང་རེ་སྐུལ་སེན་ཊར་ཞིག་ཚུགས་པའི་ཁྱོང་ཅེས་པོ་ཁོ་རང་ཏེ་ནེ་ཁོའི་ཕི་ཡ་ལྕགས་སི་དྲ་མིག་མ་དྲག་པོ་གོ་ཤེས་ནོག་ལེ། ཏེ་མ་ནེ་ཁོ་ཁ་ཅེས་མ་ནོག། ཏེ་ཙོགས་སོང་པ་ཏེ་དྲ་མིག་གུན་ཏེ་ནེ་ང་ཏང་མི་ཡ་ཁུར་ཐུབ་ཅེས་མ་ནོག། གལ་ཏེ་ང་ཏང་རེ་སྐུལ་ཅོ་ན་ག་རི་ལེབས་ས་ཡ་ཀེ་རེན་ཡོད་སའི་ཇ་ག་མ་ནེ་ཉན་ཅེས་མ་ནོག། ཏེ་ཕི་ཡ་དྲེན་མོ་རེ་སྐུལ་ཅོ་ཅེས་པོ་མ་ནེ་ཀགས་པའི་ལས་ཨིན་ཏེ་འདུག་ལེ། ཙམ་ཞིག་ཉན་ནང་ཏེ་ནེ་ང་ཏང་སྲོག་སྟེ་ཁོ་གནོད་མ་སྐྱ་ལ་ཁོ་རང་རི་གུན་ལ་ལོག་སྟེ་ཆ་བཅུག་ན་ཏེ་ཚང་མའི་སང་ཐབས་བདེ་མོ་ཨིན་ཏེ་འདུག་ཡ་ལེ་ཀ་ས། ཀ་བཀྲ་ཤིས་ལེ། གལ་ཏེ་དུས་ཚོད་ཏེ་ཟུག་སྐྱོད་ད་ན་ང་ལོན་མོལ་ལ་མཛད་ཀ་ལེ་ཇུ་ཇུ། ཡ་ཡ་མ་མ་ཅི་ག་ཛ་ཀོན་ཊི་ནིའུ་མཛད་ན་འགྲིག་པ་ལེ། ཀ་ས་ཊའིམ་འདུག་ལེ་ཀ་ས། ཀ་ས་ཀ་ལེ། ཀ་ས་འོ་ལེ་ཀ། ཏེ་ནེ་ཡང་ཅིག་ཅིག་དྲི་བ་མཛད་དེ་འདུག་ལེ། ལ་དྭགས་སི་ཀ་ཇ་ག་འོ་ཏེ་ནེ་ཚང་མའི་སང་ཤ་ནེ་ཕི་ཡ་དྲག་པོ་ཇ་ག་ཨིན་ནོག་ཞུས་ཏེ། ཏེ་ནེ་སྤེར་ན་ཧ་རི་ཙམ་ཞིག་ཡོད་ཁན་ཏེ་ནེ་སྤེར་ན་བྱང་ཐང་པུ་ཏེ་ནང་ཏེ་ནེ་ང་ཏང་ཤམ་ཕྱོགས་དང་ཏེ་ནེ་ང་ཏང་དག་ས་ང་ཏང་ཨིན་ན་ལེ་གཞུང་འཁོར་ནང་ཤམ་ཏེ་ནེ་ང་ཏང་ནུབ་རེ་ཇ་ག་ཚང་མ་ཏེ་ནེ་ཤ་ནེ་ཕི་ཡ་མ་དྲག་པོ་ཇ་ག་ནོག་ལེ། ཟངས་དཀར་རང་དྲག་པོ་ནོག་ལེ། ཀར་གིལ་ལི་རི་ཡོད་སའི་ཇ་ག་གུན་ནང་མ་དྲག་པོ་ནོག་ལེ། ཅི་ཟེར་ན་ཤན་རི་ནང་ཁོ་འདུག་སྟེ་ཏེ་ནེ་རི་ཁོ་མ་རི་དྲག་དྲག་ཙོགས་ནང་ཏེ་ནེ་ཏེ་གུན་མ་རྒྱལ་ལ་ཚོར་ར་ནོག་ལེ། ཐང་ཏིང་ཏིང་གུན་ནང་ཏེ་ནེ་གངས་གུན་ཁོ་རྒྱལ་ལ་ཚོར་ར་མ་ནོག་ལེ་ལྡེབས་གུན། ཅི་ཟེར་ན་ཁོ་ཤང་ཀུ་གུན་ཙོགས་ལ་བང་བཏང་ཉན་ན་མ་ནོག་ལེ་མང་པོ། ཏེ་ཕི་ཡ་ཏེ་ནེ་ཁོ་ཨིབས་ཏེ་འདུག་སྟེ་ཏེ་ནེ་ཁོ་རི་དྭགས་གུན་མདུན་ལ་ཡོང་བཅུག་སྟེ་ཏེ་ནེ་མཆོངས་ཏེ་ཏེ་ནེ་སད་ད་ནོག་ལེ། ཏེ་ནེ་ཨི་ཏོ་བྲག་བཟང་གུན་ནི་ནང་ཁོ་འདུག་ཆ་ཅེས་པེ་ན་ཏེ་ནེ་ཁོ་རང་ན་ཁོ་རང་པར་པར་རེ་ཏེ་ནེ་ཁོ་སྲོག་ཨང་བཏང་དགོས་ས་ནོག་ལེ། ཅི་ཟེར་ན་རི་དྭགས་གུན་གལ་ཏེ་བྲག་ག་ནང་ན་མཆོངས་བཏང་ན་མཉམ་པོ་ཁུར་ཏེ་ཏེ་ནེ་ང་རང་མཐོང་ཨང་ཤེས་ཟིན་ལེ་གལ་བུད་དེ་ཤན་ནང་རི་དྭགས་ཅན་སྐ་ཏེ་ནེ་མི་ཡུལ་པ་མང་པོ་འོ་ནེ་སང་ཟེར་འདུག་ལེ། འོ་ཏེ་ཇ་ག་ཁ་ཅིག་ག་མང་པོ་ཤི་སྟེ་ཡོང་འདུག་ཟེར་ཏེ་རི་དྭགས་དང་མཉམ་པོ་ཀ། ཏེ་ནེ་ཡང་ཅིག་ཅིག་དྲིས་མཛད་དེ་འདུག་ལེ། གལ་ཏེ་རེ་སྐུལ་ཅོ་ན་ཏེ་ནེ་ཏེ་ན་ཇ་གི་ན་བུད་ཅེས་པོ་ཁག་ཅན་ཨིན་ནོག་ཟེར་ཏེ། ཏེ་ཚང་མའི་སང་ཁག་ཅན་ཨིན་ནོག་ལེ། ཅི་ཟེར་ན་ཏེ་ནེ་ཁོང་ཨི་སེམས་ཅན་གུན་ནང་ཏེ་ནེ་རང་རང་ཨེ་ལ་ཀ་ཡོད་ཀྱག་ལེ། ཏེ་ཨེ་ལ་ཀ་འོན་ཏེ་ནེ་ཁོང་རང་འོན་ནེ་ཀ་ཟུག་པ་ཏ་ཅོ་ནོག་ཟེར་ན་ཤན་ཨིན་འགྲོ་ཤང་ཀུ་ཨིན་འགྲོ་ཨི་ཨིན་འགྲོ་ཀ་ཟུག་སེམས་ཅན་ཅིག་ཨིན་ནང་ཏེ་ནེ་ཇ་ག་གུན་ནི་ཀ་ཏེ་ནེ་ཤང་ཀུ་གུན་ནི་ན་ས་བྲུས་ཏེ་ཏེ་ནེ་ཁོ་རང་གཅིན་རྒྱབ་སྟེ་ཡོང་ཅེན་ལེ་ཟུག་རི་བྲག་གུན་ནི་ཀ་ཏེ་ན་ཙོགས་ལ་ཟུག་ཤན་གུན་ནི་སང་ང་ཏི་མོ་བཏབ་སྟེ་ཟེར་འདུག། མོ་བཏབ་སྟེ་མ་ནོག་ཇུ་ཁོ་ཏེ་ནེ་ཁོ་རྐང་པ་རྒྱབ་པའི་རྐང་པ་འོན་ན་མཉམ་པོ་ས་བྲུས་ཏེ་ཏེ་བའི་ཀ་ཏེ་ནེ་ཤན་ནི་གཅིན་བཏང་སྟེ་ཏེ་ནེ་ཡ་ཏེའོ་མན་པ་ཏེ་ནེ་རྡོ་ཏེ་ནེ་གུ་གུ་རྡོ་འོ་ནི་ཀ་ཏེ་ནེ་ཁོང་ནི་གཅིན་སྤྲེ་རྒྱབ་སྟེ་ཀ་བ་ང་ཏང་ཟུག་ཁོང་ནི་དྲི་མ་ཞིག་ཡོང་ནོག་ཟེར་འདུག་ལེ། གླེན་ནི་ཁོང་ནི་གཅིན་ན་མཉམ་པོ་བསྲེས་ཏེ་ཏེ་ནེ་རྒྱབ་བ་ནོག་ཟེར་འདུག། ཏེ་རྒྱབ་ཅེས་པའི་བཞག་སྟེ་ཏེ་ནེ་ཅིག་ན་ཏེ་ནེ་ཡང་ཅིག་ཅིག་ཡོང་ན་ཏེ་བ་སྣུམས་ཏེ་ཏེ་ནེ་ཏེ་བའི་ཀ་ནེ་ཁོང་ལ་ཁོང་རང་ཅིག་ན་ཅིག་སོ་སོ་པ་ཏ་ཆ་ནོག་ཟེར་འདུག་ལེ། ཏེ་བའི་བཞག་སྟེ་ཁོང་རང་ཅིག་ན་ཅིག་ཏེ་ནེ་བེད་ཙམ་ཞིག་བེད་དེ་འདུག་གོ་ཤེས་ནོར་ཏེ་ཇ་ག་ན་སླེབས་ཏེ་མེ་ར་ག་ཏེ་ཙོགས་བསམ་ཅེས་གུན་ཏེ་གུན་ཁོང་ནི་ཅོ་ནོག་ལེ། ཏེ་བའི་ཕི་ཡ་ཏེ་ནེ་ཁོང་གལ་ཏེ་ཞང་གཞན་མ་ཞིག་ཇ་ག་ཞིག་ན་བུད་བཏང་ན་ཏེ་ནེ་གལ་ཏེ་ཨ་འུ་ནི་ས་ཟུག་ནང་པོ་ཐུག་ན་ཏེ་ནེ་ས་ཅེས་ཡང་འཇིགས་པ་འོང་ནོག་ལེ། ཏེ་ཕི་ཡ་ཙམ་ཞིག་ཉན་ཐུབ་ང་ཏང་ཏེ་ནེ་ཀོ་ཤིས་ཏེ་ན་ཅོ་གོ་ས་ནོག་གི་ཏེ་ན་ཇ་ག་ན་བུད་ཨིན་ཀ་ས། ཏེ་ནེ་ཡང་དག་ས་ཏེ་ནེ་གལ་ཏེ་ཏེའོ་མོལ་ཏེ་འདུག། ལིང་ཤེད་ལ་ཏེ་ནེ་ཤན་བོ་ཐམས་ཅེས་པའི་ཏྲ་ཅེས་པའི་བཞག་སྟེ་མི་བོ་མན་ཅོ་ཅོ་གོས་ས་ཟེར་ཏེ་ཏེ་ནེ་ཏེའོ་ཅོ་གོས་ལེ། ཏེ་ནེ་ང་ཞེ་ཁོང་ཏེ་ནེ་ཁལ་ཚེ་ཧོས་པི་ཊལ་ལ་སྐྱོད། ཏེ་ནེ་ང་ཞེ་ཌི་པཱརޓ་མེནཊ་ནི་ཕྱོགས་ནང་རེནཇ་ཨོ་ཕི་སར་གང་བཅུག་བཞུགས་སོད་པིན། ཁོང་སྐྱོད་དེ་ཏེ་ནེ་ཁོང་ལ་ཅི་སོང་ཟེར་ཏེ་དྲིས་ཏེ་ལྟ་རྟོག་ཅོས་ཏེ་ཏེ་ནེ་ཁོང་ནི་སང་ཏེ་ནེ་ཁོང་རོགས་ད་ཉན་ནང་ཏེ་ནེ་མ་ཏ་ལབ་ཏེ་ཁོང་ཏེ་འོ་དྲི་སོ་མཛད་ད་ནང་ཏེ་འོ་འཛུགས་ཅོ་ལ་སྐྱོད་ཀྱག་ཧ་ལེ་ཀ་ས། འོ་ཏེ་ནེ་རྐྱང་ངི་ཏེ་ནེ་སའེན་ཊི་ཕིག་མིང་པོ་ཅི་ཟེར་ནོག་ཟེར་དུག། ཏེ་ནེ་རྐྱང་ང་ཨི་ཀུའིས་རྐྱང་ཡ་མ་ནེ་རྐྱང་རྐྱང་ངང་ཏེ་ན་ཟེར་ཏེ་ཨི་ཟུག་ཞིག་མ་ནེ་ཡོག་མུག་པིན་ཡ་ལེ། ཏེ་ན་འོ་སའེན་ཊི་ཕིག་མིང་ཨིན་ནོག་ལེ་རྐྱང་ངི། ཏེ་ནེ་ཁོང་ཡང་ཅིག་དྲི་བ་དུག་ལེ། ཨིན་ཊརན་ཤིབ་ཏེ་ནེ་གལ་ཏེ་ཝའིལ་ལ་དྭགས་སི་སེམས་ཅན་གུན་ནི་ཀ་ཨིན་ཊརན་ཤིབ་ཅོ་ནོག་ག་ཟེར་ཏེ། ཏེ་ནེ་དག་ས་ཏེ་ནེ་ཚོགས་པ་མང་པོ་ཞིག་ཏེ་ནེ་ང་ཏང་སྒེར་རི་ཚོགས་པ་ཨིན་འགྲོ་ཡ་གཞུང་གི་ལས་ཁུངས་ཨིན་འགྲོ་ཏེ་གུན་ནི་ནང་ཁོང་པྲོ་ཇེཀྚ་མང་པོ་ཞིག་ཡོང་དུག་ལེ། ཀ་བོ་ན་ཨིན་ཊརན་ཤིབ་ཏེ་ནེ་ཕྲུ་གུ་ནན་ཏེ་ཏེ་ནེ་ཀ་བོ་ཨིན་ཊ་རེསྚ་ཡོད་ཏེ་བོའི་ཧི་སབ་བི་ཀ་ཏེ་ནེ་ཁོང་ཝོ་ལན་ཊི་ཡར་ཟུག་མཛད་དེ་ཏེ་ནེ་ཨིན་ཊརན་ཤིབ་བི་ཕི་ཡ་ཟུག་མཛད་དུག། ཏེ་ནེ་གལ་ཏེ་སུ་ཞིག་ཏེ་ནེ་ཐུགས་འདོད་ཡོད་ན་ཏེ་ནེ་སྒེར་རི་ཚོགས་པ་ཟེར་ར་ཙོགས་ཏེ་ནེ་ཡ་རི་སེམས་ཅན་ལས་ཁུངས་ཟེར་ར་ཙོགས་ཏེ་གུན་ན་ཡང་པོ་པྲོ་ཇེཀྚ་གུན་ནི་སྐོར་ལ་པ་ཏ་མཛད་དེ་ཏེ་ནེ་གལ་ཏེ་མཛད་དགོས་ཤེས་ནོག། དག་ས་གལ་ཏེ་སུ་ཞིག་ག་ཨིན་ཊ་རེསྚ་ཡོད་ན་ཨིན་ཊརན་ཤིབ་མཛད་ཉན་ཅེས་སི་ཟུག་ཨིན་ནོག་ཀ་ས་ལེ། ཏེ་ནེ་ཡང་ཏེ་བོ་མན་པ་ཏེ་ནེ་དྲི་བ་མང་པོ་ཞིག་གི་མི་རུག་ལེ། ཏེ་ནེ་མང་ཆེ་དྲི་བ་ཏེ་ན་ཙོགས་དུག། ཏེ་ནེ་ཀ་ས་ཀ་ལེ། ཡ་ཀ་ས་ལེ། ཡང་ཨིན་ན་ཟོ་ཡོད་ན་ཁ་ཏ་ཨིན་ན་ཟོ་དྲིས་བཏང་ན་འགྲིག་པ། སུ་ག་ལ་ཀོ་ཤན་ར་ལེ། ཀོ་ཤན་ཡོད་ན་ལེ། ཀོ་ཤན་ཡོད་ན་ཟོ་ཀ་ཟུག། འོ་ལེ་ཏེ་ནེ་ཁོ་ཡང་ཅིག་ཅིག་མཛད་དུག་ཡ་ལེ། ཌྲགས་ཏེ་ནེ་གལ་ཏེ་སེ་མོ་བི་ལའིཛ་མཛད་ན་ཀ་བོ་མུན་བཅུག་ཙ་ནེ་ཏེ་ནེ་སེམས་ཅན་གུན་ལ་ཀ་ཌྲགས་པོ་ཡུས་ཅོ་ནོག་ཟེར་ཏེ་དུག་ལེ། ཊྲེང་ཀུ་ལའིཛ་ཅོ་ཙ་ནེ། ཏེ་ནེ་སྣོ་ལི་པར་ནང་ཀ་འོ་ཙོགས་གུན་སེམས་ཅན་གུན་མང་ཆེ་མུན་བཅུག་ཙ་ནེ་ཏེ་ནེ་ཀེ་ཊ་མིན་ནང་ཟའི་ལ་ཟིན་ཌྲགས་གུན་ཡུས་ཅོ་ནོག་ཡ་ལེ། ཏེ་ནེ་ཏེ་གུན་ཏེ་ནེ་མ་ཉེ་མོ་ཡོད་ན་བློ་པའིབ་ཡ་མ་ནེ་ཏེ་ནེ་ཐག་རིང་ཙོགས་ལ་ཡོད་ན་ཏེ་ནེ་ཏུ་བག་བུད་དེ་ཏེ་ནེ་ཨི་གུ་མན་གུན་ཌར་ཅོས་ཏེ་བཏང་ནོག་ཡ་ལེ། ཏེ་ནེ་ཏེ་བོའི་ནང་ཀུ་བ་ཏེ་ནེ་ཌོ་སེཇ་གུན་ཁོང་ནི་ཏེ་མཛད་དེ་དུག། ཏེ་ནེ་ཀ་ཙམ་ཞིག་ཏེ་ནེ་སེམས་ཅན་ནི་ལྕིད་པོ་ཡོད་ཏེ་བོའི་ཧི་སབ་བི་ཀ་ཏེ་ནེ་ཌོས་གུན་སལ་ཅེས་ཨིན་ནོག་ཡ་ལེ། ཏེ་ནེ་གལ་ཏེ་སེམས་ཅན་བོ་སེམས་ཅན་ནི་སྤེ་ལངས་བཏང་ན་ཏེ་ནེ་སེམས་ཅན་བོ་གལ་ཏེ་1 ml གལ་ཏེ་1 མི་ལི་ལི་ཊར་ཀེ་ཊ་མིན་བཏང་དགོས་ཤེས་ཡོད་ན་ཏེ་ནེ་ཏེ་བོའི་ཧི་སབ་བི་ཀ་ཏེ་ནེ་ང་ཏང་ཟའི་ལ་ཟིན་བོ་པོའིནཊ་ཟུག་ཞིག་25 ཙོགས་ཤིག་མ་ནེ་བཏང་ཉན་ན་མ་ནོག་ཡ་ལེ། ཅི་ཟེར་ན་ཟའི་ལ་ཟིན་བོ་ཀེ་ཊ་མིན་བོའི་ཏེ་ནེ་རི་ལེགས་ཆ་བཅུག་ཅེས་ཏེ་ནེ་ཟའི་ལ་ཟིན་བོའི་མུན་བཅུག་ཅེས་ཏེ་གུན་ཀོམ་བི་ནེ་ཤན་ཨིན་ན་ཆོག་ནོག་ལེ། ཏེ་ནེ་ཟའི་ལ་ཟིན་བོ་ཏེ་ཀ་ས། ཡོ་ཨན་སར་བོ་ཧིན་དི་ཡ་ཧིན་དི་ན་སལ་ན་ལེ། ཁོ་ཡ་ཤ་ཁོང་ནེ་ཏེ་ཟེར་དུག་པ་ཌྲགས་ཟེར་ཏེ་འོ་ལེ་ཧིན་དི་ན་ཨན་སར་སལ་ན། འོ་ལེ་འོ་ལེ། ओ, ठीक डाले। तो the question है जो ट्रैंक्विलाइज, जिसमें हम केटामिन और ज़ैलाज़िन यूज़ करते हैं, तो ये जो जब हम डार्ट बनाते हैं तो उस टाइम आपको फिर बॉडी के वेट के हिसाब से अप्रॉक्सीमेट फिर आपको केटामिन और ज़ैलाज़िन का कॉम्बिनेशन बनाना पड़ता है। अगर मान लीजिए कि अगर आप 1 ml अगर केटामिन आपको फिर ड्रग्स बनाने का ज़रूरत है पर बॉडी वेट के हिसाब से, तो आपको 0.25 के हिसाब से फिर आपको ज़ैलाज़िन देना है। तो कंपेयर टू केटामिन फिर ज़ैलाज़िन आपको बहुत कम देना है। हाँ जी। तो जनरली जब आप ट्रैंक्विलाइज करते हैं तो फिर हमने लद्दाख में काफ़ी टाइम हमने नोटिस किया है, ये हाई एल्टीट्यूड की वजह से होगा या फिर इन वाइल्ड लाइफ जो यहाँ पे है उनकी हार्ड लाइफ की वजह से होगा। तो फिर जब भी हम वेट एस्टिमेट करके उसके हिसाब से जब ड्रग्स इंजेक्ट करते हैं तो फिर हमें ज़्यादातर हमने नोटिस किया है कि हमें बाद में टॉप अप थोड़ा करना पड़ता है, क्योंकि फिर ये जो ड्रग्स का कॉम्बिनेशन जो साइंटिफिकली अप्रूव्ड है वो थोड़ा सा इफेक्ट करने में यहाँ इनका इफेक्ट थोड़ा कम होता है। हाँ जी। सर ले। हेलो। ཧ་ལེ་ཧ་ལེ་ཇུ་ལེ། ཇུ་ལེ་སར་ལེ། དག་ས་ཡ་ལེ་ཅིག་ཅིག་ཀོ་ཤན་ཅིག་དྲིས་འདུག་པ་གི། སྣོ་ལི་པར་བྲི་ཌིང་སྐོར་ལ་ཅིག་དང་ ལས་ཇུ་ལེན་ཡོད་ཀྱག་ཟེར་ཏེ་དེ་ན་སར་ལེ་རེ་མོལ་ལ་རག་པ་ལ་ལེ། ད་རུང་ཅིག་པ་དེ་ཟུག་ཞིག་ཅང་མེད་མོལ་ལ་རག་པ་ཡ་ལེ། ཀ་ས། དེ་མདང་ཞིག་ན་ནེཊ་ཐྲུ་ཆ་ཟ་ནེ་དེ་ག་ཟུག་ཞིག་འདུག་ན་གི Hemis National Park have a breeding population of more than 200 snow leopards ཧ་ལ་ལེ། དེ་ནི་ཨོ་ཏོ་པོ་ཀའུན་ཊ་ཆ་མ་ན་ལེ་ཅི་ཟེར་ན་ཏོ་breeding population of more than 200 national snow leopards ཟེར་འདུག་པ་ལེ་ཨོ་ཏོ་པོ། ཨ་ཅ་བྲི་ཌིང་པོ་པུ་ལེ་ཤན་འདུག་པིན་ན་ཅོ་ཅོ། ཨོ་ལེ། གལ་ཏེ་སེ་དེ་སའིན་བོར་ཌི་ཀ་གལ་ཏེ་བྲི་ཌིང་པོ་པུ་ལེ་ཤན་ཡོད་ན་དེ་ནི་ཤ་ཡད་དེ་ཙ་པིག་ཞིག་ནོར་ཏེ་ཨིན་འགྲོ་སམ་མ་རག། ཌི་ཇེ་སི་ནང་ཀོ་ང་ཞ་ནོར་ཏེ་ཨིན་འགྲོ་སམ་མ་རག། ཅི་ཟེར་ན་ཡ་ལེ་བྲི་ཌིང་དེ་ནི་ང་ཏང་ཨ་ཟུག་པོ་མེད་ཀྱག་ཡ་ལེ། གལ་ཏེ་སེ་དག་སའི་ཧི་སབ་བི་ཀ་དེ་ནི་ང་ཏང་ཨི་ཟ་རུ་རི་མེད་དེ་ནོག་ལེ། ཨིན་ནའང་དེ་ནི་གལ་ཏེ་མ་དུས་ཡུན་རིང་པོའི་ནང་ཀོ་གལ་ཏེ་ཤན་གུན་ལ་ཡ་རྐྱེན་ངན་ཅིག་བྱུང་སྟེ་དེ་ནི་ཁོང་ནི་གཟུགས་པོ་ཉུང་ཆ་ན་དེ་ནི་བྲི་ཌིང་ཨ་ཟུག་ཀེབ་ཊིབ་བྲི་ཌིང་ཅོ་དགོས་ན། དེ་ནི་ཡ་དེ་ནས་ཡང་ཨི་ཙོགས་ལ་ཡང་ཀོ་ཤན་མེད་ན་དེ་ནས་ཡང་ཀོ་ཤན་སུ་ག་དེ་ཡོད་ད་ལེ། དེ་ཀོ་ཤན་ཡོད་ཏིག་མིག་དེ་ཀོ་ཤན་མང་ཆེ་དེ་ནས་ང་ཏང་ཨི་ཀ་ཨོན་དེ་ཁོང་ནས་ཅེཊ་བོགས་ན་མང་པོས་ས་ལ་མཛད། དེ་ནས་ཤ་ད་ཡོད་ཏིག་མིག་དེ་ནས་ད་དུས་ཚོད་དང་མང་པོ་སོང་ཏོག། དེ་ནས་དེ་རིང་ཨི་ཀ་སྐྱོད་ཅེས་པ་དེ་ནས་མཁྱེན་རབ་ཕུན་ཚོགས་ལེ་དེ་ནས་མ་ཐུགས་རྗེ་ཆེ་ཞུ་ཡིན། ང་ཞ་ལ་དྭགས་སའེན་སི་ཕའུན་ཌེ་ཤན་ནང་ GB Pant National Institute of Himalayan Environment གཉིས་ཀའི་ཕྱོགས་ནས་དེ་ནས་ཉེ་རང་མ་བཀྲ་ཤིས་བདེ་ལེགས། དེ་ནས་ཉེ་རང་ཨི་ཙམ་ཕྱག་ལས་མཛད་ཅེས་པས་ན་དེ་ནས་ཨི་ཀའོ་ང་ཏང་ཝའིལ་ཌ་ལའིཕ་གུན་སྲུང་སྐྱོབ་ཅོ་ཅེས་དེ་ནས་ཁོང་ངོ་ན་ཙམ་ཅིག་ང་ཏང་མི་མང་སྟེང་གཉིས་ཀ་ལ་འབྲེལ་འདྲིས་ཏེ་དང་ནེ་ཅར་ནང་གཉིས་ཀ་ཀོ་ཨེག་ཛིས་ཊེན་སི་ནང་ཉེ་རང་མ་ཕྱག་ལས་མང་པོ་མཛད་དེ་ནོག། དེ་ནས་ཨི་ཕྱག་ལས་མཛད་མཁན་བའི་ཀ་ཉེ་རང་ཙམ་ཅིག་ཉེ་རང་གཟེངས་རྟགས་མང་པོ་ཐོབ། ཨེ་ཝར་ཌ་མང་པོ་ཐོབ། དེ་ནས་ང་ཏང་རི་ཡ་ལི་ཨི་ད་ཧི་རོ་དེ་ངའི་བསམ་པར་ངས་ཏང་ཉེ་རང་ཙོགས་ཀུན་ཉེ་རང་རི་ཡ་ལི་ང་ཏང་ཧི་རོ་ནོག་བསམ་པར་ཀའོ་ང་ཏང་ཨི་ཟུག་སེམས་ཅན་གུན་ཀའོ་ང་ཁ་མེད་ལྕེ་མེད་དེ་ནི་ཁོང་ང་ཏང་སྲུངས་ཏེ་སྐྱོབ་ན་དེ་ནི་དེ་སང་ལས་ཆེ་ཞིག་མ་ནི་མེད་འགྲོ་བསམ་པར་རེད། དེ་ནི་ངས་དེ་ན་ཡང་རེ་བ་ཅོན་དེ་ནི་ཡོང་ཅེས་ཆ་ནི་དུས་སེ་ན་ང་ཏང་གཞོན་ནུ་གུན་དེ་ནི་ང་ཏང་ཡུལ་ལི་ན་ང་ཏང་ཡུལ་མི་ཚང་མ་དེ་ནི་ང་ཏང་ཨི་རི་སེམས་ཅན་ཚང་མ་སྲུང་སྐྱོབ་ཅོ་ཅེས་པོ་ང་ཏང་གོ་ཝར་མེནཊ་ནི་ཌི་པཱརཊ་མེནཊ་ཅིག་ཡ་ཨེན་ཇི་ཨོ་ཅིག་ད་མ་ཅིག་པོ་མན་པ་ང་ཏང་མི་རེ་རེ་རེ་སེ་ཡོ་ཁག་ཨིན་ནོག་བསམ་པར། དེ་ནས་ཁོང་གུན་དེ་ནས་ཨི་ང་ཏང་ལ་དྭགས་སི་ཨི་ས་གཞི་ཀ་བདེ་མོ་ཅོས་ཏེ་ང་ཏང་ལུས་ན་དེ་ནས་ང་ཏང་མི་གུན་ནང་དེ་ནས་ཨི་ཀ་ད་གཞུང་ང་མ་འཁྲུགས་ཏེ་དེ་ནས་ཚང་མ་ཨི་ཀོ་ལོ་ཇི་ཀལ་ཨིམ་བེ་ལེན་སི་ཞུ་དེ་ཀ་མ་ཆ་མ་བདེ་མོ་ཆ་ཅེ་ནོག། དེ་ནས་ཁོང་ནས་ཞུས་ཁན་ནང་བཞིན་ལ་དེ་ནས་ང་ཏང་ད་རུང་ཨི་ཙོགས་སུ་སེམས་ཅན་མང་པོ་ཞིག་མ་ནས་ནམ་བར་ཡང་ན་སིས་གང་མ་སིས་མ་ནས་ཉུང་ཅིག་མ་ནས་མ་ལུས་ས་ནོག་ཞུ་འདུག། དེ་དེ་གུན་ཙོགས་གུན་དེ་ནས་ཉམས་ན་ཞུ་ག་དེ་ནས་སྟོར་མ་ཞུ་ག་དེ་ནས་ཁོང་ད་རུང་ཨིན་ན་ཙམ་ཅིག་ང་ཏང་ཁོང་ལ་སྲུང་སྐྱོབ་མཛད་དགོས་ཤེས་པོ་མ་ཁག་ཅན་ཚོར་ར་རག། དེ་ནས་མཁྱེན་རབ་ཕུན་ཚོགས་ལེ་དེ་ནས་ཉེ་རང་ཨི་ཀ་སྐྱོད་ཅེས་པ་ཡང་ནང་ཅིག་ཐུགས་རྗེ་ཆེ་ཞུ་ཡིན། དེ་ནས་ཉེ་རང་ད་རུང་ངའི་བསམ་མེད་ད་རུང་ལོ་ 15 20 ཞིག་ཉེ་རང་ཨི་ཀ་ད་རུང་ངའི་ད་ཨི་སར་བིས་ཡོད་དེ་ནོག། དེ་ནས་ཨི་སང་མ་མ་ཉེ་རང་ཕྱག་ལས་མཛད་ཅེས་སི་སྐབས་སུ་ཕྱག་ལས་མཛད་དེ་དེ་ནས་ཨི་སང་མ་གཟེངས་རྟགས་རྣམས་སི་བསམ་དེ་ངའི་གསོལ་བ་སྨོན་ལམ་བཏབ་ཡིན། དེ་ནས་ཨི་ནང་མཉམ་པོ་དེ་ནས་ཉེ་རང་ཐུགས་རྗེ་ཆེ། དེ་ནས་ཨི་ཀ་ཡོད་ཀ་ནས་སྐྱོད་ཀ་ནས་དེ་ནས་སློབ་ཕྲུག་ཚང་མ་ནང་ཡང་མི་མང་ཚང་མ་ལ་ཐུགས་རྗེ་ཆེ། དེ་ནས་ཚང་མ་ལ་ཇུ་ལེ། ཡ་ཇུ་ལེ། ཇུ་ལེ། ཐུགས་རྗེ་ཆེ། ཇུ་ལེ།